အဲလူလေးနေတော့ပြီမင်္ဂလာပါရာသီဥတုကအေးတယ်ကျွန်တော်ကနောက်ဆုံးနေရတယ်ရှေ့တယောက်ကတနာရီနဲ့9မိနစ်နောက်တယောက်ကတနာရီတော့မပြည့်ဘူးအဲကျွန်တော်ကအဲပြည်သက်ကိုကြည့်ပြီးတော့အချိန်နေရပါတော့အကယ်သိကြနေတယ်လို့ထင်လို့ရှိရင်အဲဒီကဂဲနဲ့လှမ်းပေါက်လိုက်ပါအဲကျွန်တော်အဲဒီခါကျတော့ဆင့်မယ်ကျွန်တော်စောစောကသမီးလေးဖတ်သွားရမှာကြားမှာပေါ့ရခိုင်တိုင်းရင်သားရကလေးတို့ရခိုင်စကားမပြောတတ်တောင်ပိုင်းသားဟိုအဲ့ဒါရခိုင်စကားမပြောတတ်တဲ့ခါကျတော့ခင်ဗျားတို့သိတယ်ရခိုင်သားကြီးလှမြင့်ဆိုတာရှိတယ်ကျွန်တော်မတတ်ခင်းတယ်ဒါပေမဲ့လို့ကျွန်တော်ရခိုင်မဟုတ်တဲ့ဘာဖြစ်လို့လဲဝေးလို့အကိုရခိုင်စကားမပြောတတ်လို့တဲ့ရခိုင်မဟုတ်တဲ့အဝေးမော်လှမြင့်ငါရခိုင်ပြည်နယ်ကွမြို့နယ်တဲ့ကချင်းကြလီရွာမှာမွေးတာဝေးအဖေရခိုင်အမေရခိုင်ကမွေးတာငါရခိုင်ပေါ့နှုတ်မဟုတ်ရခိုင်ဆိုရခိုင်စကားပြောပါဘို့အာဝေးမောလာမြေငါတို့ကွမြို့နယ်သားတွေကရခိုင်စကားမပြောပါဝေးတခုလည်းပြန်ပြောခဲ့အကိုရခိုင်မဟုတ်ဒီလိုအဲ့တော့ကျွန်တော်ကတောင်ပိုင်းသားရခိုင်စကားမပြောသို့တော်ရခိုင်စကားတွေအကုန်လုံးကျွန်တော်နားလဲတယ်အဲ့တော့လှမ်းမြေကပြောကျွန်တော်ပြောပြတယ်ဝေးမောလာမြေငါတို့ရခိုင်ဒေသဒေသီယာစကားတွေကောင်းများတယ်ဝေမဟုတ်ဆက်သွေးသားနဲ့ငါတို့တော့မတူဘူးအငါရခိုင်စကားမပြောတာနဲ့မေရခိုင်မဟုတ်လို့ပြောတာကောင်းမတရားဝေတခုလည်းပြန်ပြောခဲ့အကိုရခိုင်မဟုတ်ပြောအဲ့တော့ကျွန်တော်ကပြောပြတယ်အဝေးမင်းငါတခုပြောမယ်ငါတို့ငငယ်ကငါတို့ငယ်ရှိခါကငါတို့အကိုတယောက်ဝေလို့ငါတို့ရဒေသလောင်းလေလေးနဲ့မောင်ကျွန်းရမ်းမြေကျွန်းကိုကြီးတန်းကြီးနဲ့ဂုံကူးတယ်ကွယ်လို့လင်းကားကောင်းတော့တို့ရှိရနေအိုးလေးတွေမြေအိုးလေးတွေယူသွားဒီကနေပြီးတော့မောင်အောင်ကျွန်းရမ်းမြေကျွန်းကနေပြီးတော့ရေနံစိမ့်တွေတည်ယူလာကျွန်တော်တို့ရမရောင်းလင်းကားကောင်းတော့ပဲကိုကြီးတန်းကြီးလှုပ်လိုက်တယ်ရမ်းမြေကျွန်းလေးတော်တိုက်နေတဲ့ရွာတွေကမြို့သမီးတယောက်ကိုမလာပါလိော်ဗျသူကလည်းလူပြိုဆိုတော့ကအပြိုတွေ့တော့ဆွဲလာတာဗောကျွန်တော်မကြီးဗောယုတ်ကလည်းတန်တန်အမတန်အမှယဉ်ကျေးတယ်ကျွန်တော်မိရယရနာ၃ပါးလည်းအမတန်ကြီးညိုတယ်ကျွန်တော်တို့အရက်ဒေသရောက်လာတဲ့ခါကျတော့ဘာပြောလဲဆိုတော့မောင်ရှေးတဲ့နိုင်အောက်သတိမှာစကားပြောတော့ကောင်းရိုင်းကတဲ့ဆိုတော့မိရေကျွန်တော်တို့ဘာရိုင်းလို့လဲအိုးနိုင်အောင်မှာအိုးဖန်အိုးဖန်လာပြောတော့ငါကမကလနိုင်ဟဲရိုဒီယာဟိုးတဲ့အဲကျွန်တော်ပြောတယ်မိရေအိုးဖင်ကိုအိုးဖင်လို့မပြောလို့ဘယ်လိုပြောဖို့လဲโอเพนปลิ้นเพนพังแว่เพนจารย์เราดิโลไปเปล่าอ้าวไม่เว้ยเปล่ากันนะมากระหน่ํามาเนี่ยตีอ่ะพูดแล้วก็จ้ะแต่ไม่ยี้รู้สิมาเบลูบอกเลยโอเพนลงบอกเลยงาโอบาเนรุบายโอเพนลงบอกเลยโอซอกคงลงบอกเลยเนี่ยเอ้าเดวีอ่ะสกาเอ้ามาแล้วเว้ยลูกไงงายะไข่สกาไม่บอกหรอกนะแม่อ่ะยะไข่ไม่รู้พูดบอกล่ะบอกอ่ะกูตะคู่แล้วเปลี่ยนบอกนะกูยะไข่ไม่รู้ดีโหลเอ้อดีมาจ้าออกลาจ้ะดินี่ละเม็ดลูกกองอยู่เนี่ยตุ้ยเองแล้วใส่ญิพูกองเนี่ยเนาะအဲ့ကျွန်တော်ရခိုင်မဟုတ်ဘူးပြောတယ်ကောင်ကြွားလာကြတဲ့အေးတယ်ရာသီဥတုကလည်းအေးတယ်အဲ့တော့စာပေဟောပြောဝဲအတွေ့အကြုံကလည်းနည်းနည်းပုံရတယ်နော်အခါသိမ့်လို့အခွင့်သာလို့ရှိရင်ကျွန်တော်လာကြင်ပါသေးတယ်ဒီမှာကြွားလာကြတဲ့စာပေဝါဒနာရှင်ဒီကျွန်တော်နိုင်နိုင်ရလည်းသင်္ဘောသားဆိုတော့နိုင်ရအစုပ်အချိန်ကမမှန်အဲ့တော့ကျွန်တော်နာယီရတော့ပြင်ရင်10နာယီနဲ့မိနစ်40 7နာယီ40အထိတော့ကျွန်တော်ဟောမယ်လို့ရည်ရွယ်ထားတယ်ကျွန်တော်တို့ကထံကုန်ဟောလို့ရှိရင်တနာယီနဲ့မိနစ်30 2နာယီလို့ဟောပါတယ်သို့တော်အချိန်နေအချိန်ခါရဒီမှာရာသီဥတုကအေးတယ်နားထောင်တဲ့လူတွေနားထောင်နိုင်ကြပါမလားအဲ့ဒါကိုကျွန်တော်တို့ကနည်းနည်းကြည့်ရတယ်ပြည်သက်ကိုကြည့်ပြီးတော့စောစောကကျွန်တော်ပြောသလို7နာယီကျော်လို့မှကျွန်တော်မဆင်းရင်ခဲနေတာလှနှိတ်လိုက်တော့အဲ့တော့ကျွန်တော်ဆင်းသွားမယ်ကြွားအောင်လာကြတဲ့အထက်မှာကျွန်တော်ထက်အသက်အရွယ်ကြီးတဲ့ပုဂ္ဂိုလ်တော့ပါခြင်းမှာပါမယ်ကျွန်တော်80နဲ့30ရှိပြီအဲ့တော့ဘာပဲဖြစ်ဖြစ်ကျွန်တော်တို့မြမယဉ်ကျေးမှုခုနဝတီဝရဝတီဆိုတာရှိတယ်ကျွန်တော်ကဆင်မောကနေဟောရတာအောက်ကနားထောင်နေတဲ့ပုဂ္ဂိုလ်တွေထဲမှာအသက်အရွယ်အဖြစ်ကြီးတဲ့ပုဂ္ဂိုလ်ပါခြင်းပါမယ်ဂုံအဖြစ်ကြီးတဲ့ပုဂ္ဂိုလ်ပါခြင်းပါမယ်ယဟန်တန်ဃာတော်များပါလာမယ်ကျွန်တော်မိထုတ်တာတော့ကျွန်တော်မမြင်ရဘူးအကယ်၍မြတ်ရဟန်းတန်ဃာတော်ပါတယ်ဆိုရင်ကိုယ်ဝါဖြင့်ကြီးတဲ့ပုဂ္ဂိုလ်ဖြစ်တယ်ကိုယ်ဝါဖြင့်ကြီးသည်ဖြစ်စေအသက်အဖြင့်ငယ်သည်ဖြစ်စေလူတိုင်းက
อะไรท่าบาร์เลยไอ้เราจะโน้ตีจะโน้อานัวซูมุเซโมะฮอบิวาร์เลยด้วยเอามานาทาวนี่เดบุกุมยาวจะโน้เลยเตยอยู่อาเพียงจีเดบุกุมยาปังกรอบาร์เลยลูกซอสว่าตมิลีพัดวาร์เลยเทมาปาร์เลยอานัวซูมุสตาร์ลูด้วยก้าวหน้ามโหไอ้เราที่มาดัมโรจีลีกาอยากชี้อยากกันจัดตาตาลีปาร์เลยละเยรีบาร์มีอาชีดีละลงยุ่งยี่เลยไอ้เราเยาวซูมุว่าขมยาโรเลยลีบิวาร์เลยลูกเซโมะเจ้าลูกว่า จะน่าด่าเราตมีรู้ตัวยาด่าอยู่เลยรู้อารมณ์เช่นที่จิตวิญญาณเองเลยรู้เลยลิซาบาร์เลยเนาะอารมณ์เลยลิซาบาร์เลยเราดิวรู้ว่าไปเช่นเช่บ่เนาะอารมณ์ลิซาร์มาเมาอารมณ์ลิซาร์มาเมาเลยจังเลยเนี่ยสับปีหัวเบี้ยวเวสระบูดูดัดหูยาเจียนรู้เบี้ยวเจียนเนี่ยอยู่ที่ที่ศาสนาเก่าเนี่ยที่มาบาร์ดิจันนี่เลยจิตวิญญาณทัพเวชิมาบ่เนาะเดบุญวาสระจิตวิญญาณทัพเวจีจีเวจันรู้ด้วยกันเลยไอ้เราจิตวิญญาณทัพเวน้าวภาษีที่เรามีได้ จะเชนีปีใครพิวมีกันในคลีมีดมีเยียสงฆ์เชนอาลงเลยลิซาบาร์เลยพี่อาคุณยารู้เลยเจ้าบาร์เลยจะโน้ว่าเนาะอาลงลิซาร์ละมามาอูเดี๋ยวจะจีอันนี้นี่ไปโอกาสนี้ไหมรู้สึกเนาะเชื่อยาวไปมาเลยอูจะมาเดินมาดูท้องไทยอะไรไปลาไหมอาลงลิซาร์ละมามาเลยจังเลยทุกพิวจีเนี่ยซาบิฮอบิโอเวสุโรจะส่งตัวยาบูดูได้ยาเจียนลูกมาลุงเอริบาร์เลยพัฒนาก็บาร์เจียพี่เด็กอะ เอาเมื่อคันเนี่ยเอ็งเอาสูนั่นสูเอ็งล่ะเอาสูเนี่ยชาวมันนี่เอาสูช้าจ้าละเอ็งล่ะนายตัวเรียกข้าจ้าละเอาเมื่อคันเนี่ยไอ้ลูกพี่พี่เรียกข้าจ้าละลุงเอเรียดีเจไม่เลยไหมพัฒนาก็บาดเจ็บบาดยังพี่ตัวเล่ซาบิฮอบิโอเวสุระจะส่งเดียบูดูได้ยาเจียนลูกยามยังลีเนี่ยดูรูปย่อมาไหมออสเตรเลียสุระในงาโอ้นั่นจะน่ารู้นั่นเสียยาสูซาบัย เนี่ยเสียยาสูซาบัยมาเล่นเด็ดติดตุ๊ดเดลอะไรค่ะอามาดังอันนี้มีอะไรก็ว่าจะจีบเชิดออกมาเช่นนี้ยาวอะไรอะไรมาออสเตรเลียในงาอ่ะไอ้เชี่ยสามเมนดาฟันนันเด็ดฟารินันสุดเลยปุ๊กูเนี่ยตุ๊ดเจียรอมีเบียไอ้เชี่ยเมนต์มีบ่เบียตุ๊ดมีอะไรมีตัวเล่เลยซาบียาในงาซาลาอีบูตัวเล่เลยอะไรมาซาลาอีบูมีอะไรมาอับูโจคานี่ละโม่พูนกายเนี่ยอะไรมามีสิ่งนั่นได้ก่อนไปก่อนเลยมันดีลุเลยดับไปอ๋อตีเรียกข้าจารออะไรมา ออสเตรเลียในซาบิยาเซจิญาเลยเซจิญาเลยข้าจารอดีกับราชาตัวเนี่ยกันนี่เลยข้าจารอซาบิยาไม่เอาไปเลยกูรู้พิจารณาในมันในงากูดีไปไหมไอ้รู้ผมบอกว่าจามันนี่อะไรไปออสเตรเลียไม่เอาไปเลยกูรู้ดามิวดีไม่ขานเนี่ยโซในมันในงากูดีไปไหมไอ้รู้พิจารณาพิจารณาข้าจารอดีกับเอ็งล้านในพิโรขมีอะไรว่าเราไม่เอาไปนะรู้แต่ก็ว่าจะพิจารณาพี่คนนี้จะจาร์เรียจามันนี่เป็นยังวันที่ไม่ได้เป็นยังส่วนในงานที่ดีเลยจะน้อยผู้เลยอันนั้นชั้นอะไรไอ้ในงานเลี้
la le ye ni a da patama kwa se phet tha ai ma le ousu na su cha da germany australia turkey bulgaria le nai ngan do su di ba ka england pien de america russia ma sin mi sai chu do ba ka japan now da ka british jana ta ha ya san na nai ngan so lai ja da ousu yin ma mya le ka ja do england nai ne patama kwa se ji 3 ne ba ja de pi twa yo pi lai ja da taw taw le အဲ့ဒီမှာအင်္ဂလန်ကနေပြီးတော့အောင်ပွဲခံတယ်တကဘာလုံးမှာစတိတ်ရှိုးတွေအငိတ်နေဇက်တွေနဲ့အောင်ပွဲခံတယ်အဲ့တော့ကျုပ်တို့ဗမာနိုင်ငံလည်းလွတ်လိုက်မရသေးတဲ့ခါကျတော့ရောရောင်ပြီးတော့အောင်ပွဲခံတဲ့အထက်မှာပါတယ်အဲ့ဒီမှာဇမင်သာဥပုသိကြီးတို့ဇက်စင်ဘောကနေပြီးတော့ပစိုးလေးစွန်အောင်ဆွဲပြီးတော့ဟိုးအင်္ဂလန်မှာရှိတဲ့ကျောပြင်းမင်းမြတ်ကိုလှမ်းပြီးတော့ယူသေးတာကျွန်တော်ယူသေးတဲ့အကြောင်းပြောခြင်းလို့ဖားတယ်လို့ပြောတယ်ယူသေးတဲ့အကြောင်းယူသေးတာမမှားတဲ့အကြောင်းသမင်သာဥပုသိကြီးအင်္ဂလန်မှာရှိတဲ့ကျော်ဘရင်မင်းမြတ်ကိုလှမ်းယူသေးတာကျော်ဘရင်ရွှေဘုံနေတနုပမာအတူတတ္တဝါဘိုလ်လူကြည်ပြူသီနန်းတရပုအစိုးရမူဆရာစိတ်တေသခြင်းဘေးကင်းဆောင်ယူဂရိပြည်ဒိန်တာလာကြည်ဝိုင်းလို့ဘာလင်ဂျာမန်တိုင်းကိုမဆိုင်မဲအောင်တော်မူလှုပ်ထက်လိုက်တာစင်ဘောကနေပြီးတော့ဥပုသိကြီးဘာပြတ်သွားလဲဆိုတော့ TPS ဆိုတဲ့ဘွဲ့ရသွားတယ် TPS တဲ့တိုင်းယူပြည်ယူဆောင်တဲ့စလွေကြီးရသွားတယ်ဥပုသိကြီးမှာဟိုတော့အစင်းလဲဆိုငါးခွဲပဲရှိတယ်။ TPS ဘွဲရတဲ့က10ခွဲဖြစ်သွားတယ်။ကတဲ့ကဥပုသိကြီးကစင်းလဲဆော့ကြီးတွေပြပြပြီးတော့ကတယ်။ကြီးမာမြတ္တာသောမနာတာအာဂမေသရာတွေလွန်ခဲ့တာမြလွင်မြလွင်တက္ကသိုလ်မြလွင်စက်ကိုမျိုးမလိုမောင်းချက်ထားတဲ့စင်းလဲဆော့ပြပြီးတော့ကတယ်။စင်းလဲဆော့နဲ့မြမြတက္ကသိုလ်တွေမှာဘာမှမဆိုင်ဘူးမှာပြတယ်ဒါပဲ။အဲ့ဒါပါလဲဆိုတော့ယူသေးလို့တဲ့ငါမအရင်တော့ငါးခွဲပဲရှိတယ်ဥ10ခွဲဖြစ်သွားပြီတဲ့။ယူသေးတာမမှားတဲ့အကြောင်း
အဲ့တော့အားလုံးကိုယူသေးကြနော်ဟိုဆုံးအားရှင်ကိုလည်းကံစကောစာမလုပ်နဲ့နော်ရဲတွေဆိုပူကြောက်ပူကောင်းတာပေါ့အာအန်ဝါဆုံးမှုကတော့ရောက်တယ်နော်အဲ့တော့အားလုံးကိုယူသေးတာမမှားနော်အဲ့တော့ကျွန်တော်ဒီနေ့နောက်ဆုံးမှာဟောရတယ်ပြိတ္တကလည်းထိုက်တဲ့တဲ့လောက်နေသွားပြီရာသီဥတုကလည်းမတန်းအေးတယ်အဲ့တော့ကျွန်တော်တနာ အဲ့တော့တော့ကတမီးလေးဖတ်သွားတဲ့အထက်မှာပါတယ်အန်ဝါဆုံးမှုသင်္ဘောသားသင်္ဘောသားဆာရေးဆရာငငယ်ရွယ်ချောချောလာလာအောင်မေလို့ပိုးပန်းပြီးတော့လာကြည့်တယ်လူတွေပါကောင်းပါမယ်ဒီမှာတကယ်တွေ့တဲ့ခါကျတော့မသေးကနေဖြစ်နေတာဟုတ်ကျွန်တော်ကဒါမျိုးတွေရိုးနေပြီနော်ဟိုလွန်ခဲ့တဲ့နှစ်ပေါင်း20လောက်ကဆရာကြီးလင်းအောင်မောင်အန်ဝါကြီးဘယ်သူတော့သေးပြန်ပြီကွာရေဝေးမှာလိုက်ပြီးတော့အတုပါပို့ရ ပို့တဲ့ခါကျတော့အဲ့ဒီမှာရေဝေးသုတ်တာမှာကျွန်တော်လမ်းနှုတ်ဆက်ကြတယ်ဇာရေးဆရာမတွေဆရာအန်ဝါဆုံးမှုလားတဲ့ဟုတ်ပါတယ်ခင်ဗျာကျွန်တော်အန်ဝါဆုံးမှုပါခါအကြီးကြီးပါလားတဲ့ဘယ်လောက်တောင်ကြီးနေလို့လဲလို့ဆရာမရဲ့လက်မခံနိုင်တော့မှာဖြစ်နေလားလို့ကျမတို့ကတော့ကြီးမယ်မထင်းတဲ့ဟောဖြစ်မှာဖြစ်ရလေလို့ငါတယ်အဲ့ဒါအခင်ဗျားတို့ကျွန်တော်ကြားဦးတယ်ပုံမြင်လေးတစ်ခုပြောပြ
เสียกูลุบียาเยาว์ลาเลยก่อนที่จอมยองเนี่ยที่กองตรีท่าเสียที่กองลุเล่ที่กองปาร์ตี้กาซีขึ้นตรงว่าลุยจีเรียมยาวเป็นปองซานนี่เลยก่อนอู้จะโน้ตมาเราสู้อะไรแต่มาลูกกันซาลงเพียกวนเพียบีเตยลาบีงี้เย่มาอันนี้ช่องเสียวมยาวเป็นปองเลยไม่เสียตรีท่าอันนี้เย่ไม่เนี่ยตอนนี้ที่กองมีงาโซยนี่ละจ้าบีงาตีบีอ่ะลุบียาลาเลยก่อนลุเล่โอ้แต่ว่าเสียเราจ้าเราเย่ไม่เนี่ยตากับพี่เราเย่ไม่เนี่ยไปช่อละ เงี้ยไม่เงี้ยไม่ช่อละเงี้ยไม่เงี้ยไม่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 ละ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 เงี้ยไม่
be hobby away looking loaded. A banner size, I eat, jogger, jabar. Menu Lugina Zaisia, yo, Madame Laihulu, Mamora Hulu. Like a bar, a bar of bound like a bar, Mamma Mora Bagua, Baulayamaro. General Rua, go you, General Bar, General Ruyaga, Zaisia, Pierre Labadia, where she did. They more like Pierre Labadia, where she about like you like a bar. Era net, General Bado Abure. Gumu Guya Mazuro, look at Zalo Yarabo, not only Rale, Golo Gushu Muri Rabe, who only Bura Le Shine. Baer, Mohora Melo, Simo Debiro, Bangaroma Pungyoma Negate, Johnny Bio. We win a Yizaza Yira Sierra Midwara, John Bio. Yabare, who man not on Malasamata be met by a Muri Yabare, Eranagan of Badua Buare. Take Didi Jaja Saisia Colu Badua Bura, Natown and Ligune Jama. Say Lerena Socheca. Anoide means everybody hoyelare. Hoyere robe homeless, eh? General Genosa Fabi than a region of all. Like a qua, Erane General Padua Bure. Oh, my moya yemabin, Joka. Joka, down you are, Sereniama. A canamu at the middle of Jonjin Yamaho. Genoale, but a mouse of Jason or Yanko need a same old decanima. Do, not corome, same old young body, your mamma di Dukawe. And a who gong ale, a canamu ale, if you say well. Nadayon Dibon in it. Serra Jonalina, do the Giara. Dule, Patamazo Jane, do the Dule Yakoni Voyare. A Geno Cora, a good car, a legiaro, say a son of our own move, Akamia. General Longy, what a job you're dead, no? And a Patamazo Dujo. General Ruyo Amaro, General Yuave, General Luzalo Yara, what General Shimuri, ye were. Five Yama Madira Gajero, ye feed out, I don't know. Ye be the organic than a pung young even than a yenny, a lamb you over with it. Ye live at it of all you. Era Natown and Nakuna Loba. Kumyo Guya Mara Luzalo Yara, the Miamu, the Miao Yaro, then a Yadana Dedabo, no? Sabi Hobio was Saint Jode. State Frights are she, no? Big that Jode, no? Public Frights are she. Diniani Yabiro, Zagabiora, Lueramu,
ไม่เอาเห็นลาเบียวจีดูดงนี่แหละเนาะเอ้อล่ะเปยตนากูမျိုးกูอ่ะมาတော့ลุกไก่ซ้าလို့ย่าတာဗောဖုန်းကြောင်းมาနေကဲတော့အကြောင်းနေလျှောက်ပြောမဟုတ်ကောက်ကတ်နေလျှောက်ပြောရေနေငန်းတော့ဒါย่าတာပဲကြားဦးတာတခုရှိတယ်ဟိုတော့ကယွာတွေ့ရမှာဦးစင်းကြီးတစ်ပါးရှိတယ်တဲ့နာမည်ကဦးစင်းကိုဘောကြီးတဲ့ဘောကြောင်းကြောင်းကြီးမိမမရနိုင်လို့ဘုန်းကြီးဝယ်သွားတာသူ့ရမှာတော့သူနေလို့ย่าတာဗော งาบ้าตีละเราไม่ไปได้ยีเสชะดาผู้สรเราวีอตะคามาတော့ยัวตะยัวหนีไปတော့ซ้นซะลาเป็นเด้เจ้านายเสียเราอีอ่ะตะกะแลจี้ไปจำมาอีอ่ะแลไม่ก้าวเอ้ามุอุเซมมองบ่เปียเวโหตะพังงงยัวซ้นซะลาเป็นเด้ไล่ตั้วไล่ไปเต็มมาเปียงาบ้าตีละเลยบาเลยတော့ไปเราไปบ่กวยเต็มมาเปียเสียเราอีอ่ะเสิมไม่ชะอู ဦးစင်းမောင်ပေါ်သဖန်းကုန်းရွာမှာဖောင်းနေပါလေတိုးလို့ရှိရင်ထောက်ပေးလို့ရအောင်ဆိုတော့ကြောင်းကပ္ပယာကြီးထည့်ပေးလိုက်တယ်တဲ့ဦးစင်းမောင်ပေါ်သဖန်းကုန်းရွာရောက်တော့ငါးပါးသီလာပေးတာအဟံပန်းတွေတိတရနေနာသားနဲ့ဗုဒ္ဓံတရဏံကိစ္စမိထီကတော့โอเคပဲပါဏာတိပါတာစာပြဿနာတက်တော့တာဗျပါဏာတိပါတာသူတပါးဥစ္စာခိုးခြင်းမှာဟာဦးစင်းပါဏာတိပါတာသူတက်သတ်တာဟုတ်လားနှုတ်တကကြီးကဒီကိစ္စဒီလိုရှိ
ตัวมันตักเห็นน้อยขู่ล่ะร่างกายเอ๋อชาวเราชาวเราเราจะขู่ว่าแล้วนี่ก็อะไรน่าเพียอะไรน่าเลยบ้ามันดิยันเจ้าเนี่ยอะไรน่าด่าน่าตัวรบเดือดตาเชี่ยมันลบยามีที่พุ่งเนี่ยอะไรน่าด่าน่าคู่ล่ะคู่มันลุยหมดเดือดว่าร่างกายเอ๋อเอเชียโนบิตะคู่ตะคู่อรันน่ะปลาล่ะด่าน่ะทัวร์จะเตยอ่ะเลยตัวนั้นตัวเราหดจะบอกเนาะเราจะขู่ว่าแล้วนี่ก็ไม่ดูเพียก็ไม่ดูแล้วบ้ามันดิยันเจ้าเนี่ย ก็ไม่ต้องไม่ใช่สาระมาหุ่มมาเบี้ยวสุดจะลบยามีดีพุ่งยาก็ไม่ต้องไม่ใช่ตุลาตาเบี้ยวไปมาจุลน่ะฮัลโหลเราจะกายที่กี่สาจะรู้สิเรื่องกายเอ๋อแต่จีด้าเอาเดินหาเสียชดเดชช่วยเอ๋ยไม่มาเนี่ยน้องมีเลนอ่ะจีว่าเดียวว่าข้อเสียดเนี่ยเราเลยเนี่ยดามูดาบอกเรื่องกายเอ๋อทับว่าทับว่าทับว่าเราจะคุยจังเลยเรื่องกายบาลมีมูดาเพียมูดาเลยบ้ามันดิยันเจ้าเนี่ยมูดาว่าอะไรเดาเชื่อมลบยามีดีพุ่งยาว่าเราไม่มาเบี้ยวละอ่
ตุรามิราอย่าเผียตุรามิราละบ่มาบ่ติอยู่ยันจุ้งเนี่ยตุรามิราမျိုးစားน่ะသူများသားမရပြမဲ့လုတ်ပြန်ပြီဒီဖုန်းကြီးอ่ะตุรามิราရဲ့တော့ထားမဟုတ်ဘူးတကကြီးရဲ့အောင်တင့်ဟာဟိုကျွန်းရွှေရဲ့မိမပလက်ကလို့တာမူးနေလို့တကကြီးရဲ့သူ့ဖြစ်နေသူနေတော့ဟုတ်နေတာပေါ့အန်ဝါဆိုးမိုးလဲဦးဒီမှာခင်ဗျားတို့တက်ပုံမှာဦးစင်ကိုဘိုးကြီးလုတ်တယ်လို့လုတ်သွားမယ်ဒီခါမီနားထောင်ညာเนาะ สาบิฮอบิฮอบิด้วยจงนามาสิระมอกาฮอกาพ้องนี่วนๆโตเลยจนเอาโหกะมายอกจองอยู่จองจามาเสกกุมณีตะคู่สิระแมทไลท์เดอะไอ้นี่มาจนเรารู้อยู่อาเมกะลีเดียวลุลุเลยจนเอาเองยောက်ละอังเกเดตะมี้โรเสกกุมณีมาไล่พี่รอฮอบิบาเดตะตุรีบาแลอังเกเดียวแท้เดอ้าวันเมนโชว์กะไม่อยากอูลุงาโลอพอป้องเนี่ยลุซานี่ดาโลตะเมียนี่เลยโลเดียวแท้ลาฮอดาเวเดเสียอองทินโลเสียอีจากุยโลเสียเลรินดาซอเช่เชอูญูอกงโลเดียวสิเวเดียวแท้เวลาฮอดาเดจมารุเสย
ံလုံးသမားတွေ30လောက်ရှိဖို့ဆေးကုမ္ပဏီဆေးကုမ္ပဏီမက်လိုက်ဆိုဆေးကုမ္ပဏီဟိုတရာတိုင်း M လို့ letter drawing လို့ဆိုဆေးတွေထုတ်တာအဲ့ဒီကုမ္ပဏီနောက်ရက်ွက်ထဲကစိတ်ပါဝင်စားတဲ့လူတွေတန်းတပါး20ဆေးလောက်အဲ့လူ50လောက်ရှိဖို့နေပွဲအဲ့ဒီမှာဆေးရုံမှုဘူကြီးနိုင်ဝင်တဲ့အမေရိကန်များဆရာအနွားစိုးမှုခင်ဗျာတဲ့ဒီနေ့ဟာအမျိုးသားနေဖြစ်တဲ့အတွက်လူငယ်တို့ရဲ့အနာဂတ်တာဝန်ဆိုတဲ့ခေါင်းစဉ်နဲ့ဟောပေးပါခင်ဗျာတဲ့ဟာခင်ဗျာဘယ်လိုလုပ်တာလဲဗျာလို့ကျုပ်အဲ့လိုခေါင်းစဉ်ပေးရင်ကျုပ်မဟောရဘူးကျုပ်ကခင်ဗျာနိုင်ငံတကာအတွေ့အကြုံတွေနဲ့မဟုတ်ကောက်ကတ်တွေတောင်းစီရေမြပောက်ကရတွေလျှောက်ပြောကိုလိုက်လာတာခင်ဗျာလူမနေပြီလို့ခင်ဗျာဒါဆရာအောင်သိန်းတို့မှဟောရတာလူငယ်တို့ရဲ့အနာဂတ်တာဝန်ခင်ဗျာအနွားစိုးမှုပဲဟောရမှာတော့ခင်ဗျာကျုပ်ကသင်္ဘောသားအတွေ့အကြုံတွေနဲ့မဟုတ်ကောက်ကတ်တွေလျှောက်ပြောကိုလိုက်လာတာလို့ခင်ဗျာတို့လူမနေပြီလို့ခင်ဗျာတို့ခင်ဗျာတို့ဇဝင်းတော့ခေါ်ပြီးတော့သရှင်ကြီးဆိုခိုင်းတယ်လို့ဖြစ်နေပြီနော်လို့ခင်ဗျာမျိုးကြော်မြိုင်ခေါ်ပြီးတော့တေးပုံမှာဆိုခိုင်းတယ်လို့ဖြစ်နေပြီလို့ခင်ဗျာမျိုးကြော်မြိုင်ကလွယ်တယ်ရလို့စကားတွေလျှောက်ပြောတာဒါလွယ်တာပဲလို့ပါမျိုးကြော်မြိုင်ပါခဲ့ရင်လွယ်လွယ်လေးကျွန်တော်နာမည်မျိုးကြော်မြိုင်ခုနှစ်မိုင်မှနေပါတယ်ကျွန်တော်အဖေဦးကြော်မြိုင်လေးမြန်ကြီးမောင်းပါတယ်ကျွန်တော်အမေကဆရာအမကလေးတွေကိုစားပြတယ်ကျွန်တော်အသက်20နှစ်ပြည့်ခဲ့တာအကြပါပြီကျွန်တော်တခါတခါမုတ်ခိုးစားရင်အမေကရိုက်ပါတယ်လွယ်လွယ်လေးပဲပါခဲ့ရင်နာမည်လွယ်တာပဲလို့ပါတယ်လွယ်တာပဲပါခဲ့ရင်နာကျွန်တော်နာမည်အာနဝါသာကေတာမှနေပါတယ်ကျွန်တော်အဖေဦးပါအေးစိုက်ကားကလေးနေပါတယ်ကျွန်တော်အမေကပြည်သူဆိုင်စီမှာလာသမျှလူကိုဆဲလွတ်တယ်
ကျွန်တော်အဲ့66နှစ်ပြည့်ခဲ့တာမကြသေးပါကျွန်တော်ရေးရထွက်အရေးတော်တော်ရိုက်ပါတယ်နောက်တော့သင်္ဘောသားဖြစ်AIDS ကြောက်ပါတယ်လွယ်လွယ်လေးပါပါခဲ့ရမှာတော့နော်ဟိုဟာတွေကတွန်းနေသိနေတာတော့ဟင်းသနာတွန်းရင်တော့မှာခက်တာတလုံးမှမဟုတ်နိုင်ခဲ့ပဲနဲ့အဲ့ဒါကြလိန်ခေါက်ခွေနဲ့ပြန်ဆင်းလာအဲ့ဒါဆရာအောင်နေသွားပြောတယ်ဆရာတွေပဲရေးလေးလက်ရှက်ကွဲလာတယ်လို့ဘာမှမဟုတ်နိုင်ဘူး
เออเสียรู้มาหัวระดับเว้ยลูกเสียรู้ไปจองตีเดี๋ยวมาล่ะลูกเสียเอาเนี่ยจันทร์เสียเด็กตัวมาลงมาตัวมีมาซาเสียมีมาซากระที่กันจันทร์มีมาซาจองได้เสียรู้ไปจองตีเดี๋ยวมาล่ะลูกด้วยอะไรอันยาลูกอยู่ด้วยด้วยราเสียบาลีกว่าอันยาลูกอยู่ด้วยด้วยสิโอเสียเอลูกเช็คกันอันยาดีได้ไหมแต่ไม่ใช่สกัดเบี้ยวเองที่ลูกอยู่ปลิ้นเบี้ยวลงมีเอาสกัดได้เว้ยเบี้ยวอะไรอันยาดีได้โอ้ลงเงินเดี๋ยวมาช่วยสกุลเสียเสียแล้วก็เบี้ยวมา
ညာဒေတာရဲ့ထုံးစံတခါမှာတော့သမီးစားစကားပြောကြမယ်အပြိုကလည်းအပြိုကြီးတဲ့လူပြောလည်းလူပြောကြီးတဲ့အပြိုကြီးကလည်းလင်းလို့ချင်းလို့ရွာစီရွာစီဖြစ်နေတာလူပြောကြီးကလည်းမိမလို့ချင်းလို့တပိုင်းသေးနေတာအဲ့ဒီနှကောင်တွေ့ကြရောတွေ့တဲ့ခါကျတော့ဖေနဲ့မေကရှောင်းမေးတယ်အေဦးကမှမိဘကလေးထွန်ပြီးတော့လူပြောကြီးကကောင်းရင်ကတမလူကလေးထိုင်အပြိုကြီးကရှင်းကမဲကြုံလေးထိုင်စကားဝတ်ကြမယ်ပေါ့လူပြောကြီးကဝတ်ဆမ်းပါဖြေးပြမယ်သူတွေ့ထတာပေါ့ပေါ့တွေ့ထတာစပယ်ဖူးစဇီးရောက်မှကျမနာမည်ပါကွယ်မောင်ကြီးရဲ့ဒါမျိုးတွေတွေ့ထတာပင်လေဓမြပါကွယ်မောင်ကြီးရဲ့ဒါမျိုးတွေပေါ့စပယ်ဖူးစမငုံလားဇီးရောက်မှမမွေလားငုံမွေငွေမုံပင်လေမကျဲလားဓမြမတိုက်လားကျဲတိုက်ကြိုက်တယ်ဒါမျိုးတွေပေါ်စားတယ်โอ้ဇက်တွေတဲ့မှာအငိမ့်နေတဲ့မှာလူရှင်တော်တွေပြည့်လုံးထုတ်တာအပေါ်စားတွေအပြိုကြီးကပညာလက်တက်တယ်ယင်လက်ယင်ကြည့်တယ်ယရနာသုံးပါလဲကြီးညိုတယ်အပြိုကြီးရှိရပါလားလဲဆိုတော့နာကြီးကိုဖဲပါမှနာငင်နဲ့နှီးပါမယ်မောင်ကြီးရဲ့ဘာမှမသိဘူးပြဿနာတက်နေရောဟာဘာလဲမသိဘူးနာကြီးဖဲမှနာငင်နဲ့တွေ့ပဲစဉ်းစားလို့ဘုံမရတာခေါင်းကြီးငုတ်စဉ်းစားတယ်အပြိုကြီးကဖြေးလေကြာရမရအဲ့တော့ခေါင်းမော့ပြီးတော့အပြိုကြီးကိုလှမ်းကြည့်လိုက်တာအဲ့ဒီမှာအဖြေသွားတွေ့တာအပြိုကြီးဝတ်ထားတဲ့ဘရုံမာရှန်သားအင်ကြီးရဲ့အတွင်းကဗိုလ်လီအင်ကြီးဘရာဇီယာအနာကြီးပုံပေါက်နေဆိုပဲဟာတာငါ့ကိုအထပေးတာပဲဆိုအတင်းဝင်ဆွဲဖြစ်လိုက်တာအထက်ကနာငယ်နှလုံးအတုံးလိုက်ထွက်လာနာကြီးဖယ်မှာနာငယ်တွေ့မယ်ဆိုတော့ဘရာဇီယာဆွဲဖြစ်လိုက်တာအထက်ကနာငယ်နှလုံးကအတုံးလိုက်ပြူးပြူးထွက်လာသူအဲ့ဒါတဝထိုင်ကြည့်တာဗောအပြိုကြီးကလန့်អော်တာညရွှေညက်တကြီးရဲ့ရောက်ပြီးတော့၆ပေါက်ထဲဝင်သွားတယ်အပြိုကြီးပြောကျင်တာနာကြီးကိုဖဲပါမှနာငယ်နဲ့နှီးပါမယ်မောင်ကြီးရဲ့တဏှာကိုဖဲပါမှနှိပ်ပါနဲ့နှီးပါမယ်မောင်ကြီးရဲ့ပြောကျင်တာကို့လူကတလွဲသွားတွေ့ဆွဲဖြဲ့တာအထက်ဟာတွေထွက်လာညတွင်ချင်း၆ပေါက်ထဲဝင်နေရတယ်ရှင်ရကြိုက်တယ်နော်အဲ့ဒါအာနဝဆုံးမှုလုလိုက်ရင်အဲ့ဒါမျိုးကြီးဖြစ်တတ်တယ်နော်ကျွန်တော်တို့ကိုစာပေဟောပြောပွဲဖိတ်တဲ့လူငယ်တွေကိုကြီးကိုသက်တို့ကိုဝင်နိုင်တို့ဆရာတဲ့မောင်အောင်ကျွန်းမောင်အောင်ကျွန်းမှာဟောပြောဖို့လိုက်ပေးပါလိုက်ရမှာပေါ့ဗျာမောင်အောင်ကျွန်းဆိုကျွန်တော်ရဲ့ရဆွေရမျိုးတွေရှိတဲ့နေရာပဲကျွန်တော်ကိုယ်တိုင်ကမောင်အောင်ကျွန်းမှာကင်းတဲ့ရွာမှာငငယ်တုန်းကသုံးလာနေခဲ့ဘူးတယ်ကိုရင်လေးဘဝနဲ့ကျွန်တော်တို့ရွာကဆရာတော်ကင်းတဲ့ရွာသားမို့လို့ဆရာတော်ရဲ့ဖခင်ကြီးတော်နေမကောင်းလို့လာပြုစုနေတဲ့အခါမှာကျွန်တော်ဒီအသက်16နှစ်သားအရွယ်ကိုရင်လေးဘဝနဲ့ကင်းတဲ့ရွာမှာနေခဲ့ဘူးတယ်အဲ့ဒီမှာရေလာလာပို့တယ်မတ်ရှည်ဆိုတဲ့ကောင်မလေးကိုကျွန်တော်ကိုရင်ဝဲနဲ့ပို့တာအဲ့ဒီမှာပြဿနာတက်တာပဲမရခဲ့ပါဘူးအခုကျွန်တော်ကအဲ့ဒါတွေကိုစားထဲမှာထည့်ရတဲ့ခါကျတော့အဲ့ဒီမှာမအောင်ကျုံးမှာမတ်ရှည်တွေတော်တော်များနေတယ်ငါပို့ခဲ့တာအနော်ဝဆုံးမှုဆိုတဲ့ကောင်ငါပို့ခဲ့တာမတ်ရှည်တွေကအများကြီးပဲပြဿနာတက်နေတယ်ဘယ်မတ်ရှည်မှကိုမသိတော့ဘူးနော်အဲ့တော့အနော်ဆုံးမှုဒီမအောင်ကျုံးနဲ့မစိမ့်ပါဘူးနော်အဲ့တော့မအောင်ကျုံးပုံမှာမေတ္တာစေတနာရှိပါတယ်လူငယ်တွေစဖတ်ရန်တဲ့လူငယ်တွေဘိုးသူတာဖြစ်ရန်တဲ့ဆရာတဲ့ဇာပိဟောပေးပါတဲ့မူရစေဝမသုံးဆွဲအောင်ဆရာတမ်းမြေပြီးတော့ဟောပေးပါတဲ့ဒေတာကိုစွန့်ခွာမသွားကြရန်ဒါတွေလည်းဆရာပြောပေးပါတဲ့လူငယ်တွေဒေတာကိုစွန့်ခွာပြီးတော့မလေးရှားသွားစင်ကာပူသွားကိုဒေတာမှာအကုန်လုံးနော်တော်သေးတာဗောပင်လယ်ထဲမှာမလို့နော်ဟိုမှာဘူးတီတော်မောင်တော်အကောင်တွေဆိုအကုန်လုံးကလားတွေဝင်လာနေပြီရခိုင်တွေမရှိတော့ဘူးပရိဒါစိတ်နဲ့မြို့ချစ်စိတ်တာရှင်သန်ထက်မြေရန်တဲ့တဘာပဝင်ရင်ကိုထိမ့်သိမ့်တတ်ရန်နဲ့အမျိုးပါသာသာသနာကိုစောင့်ရှောက်တတ်ရန်မြေမျိုးလို့လူမျိုးမပြောက်ဘူးတဲ့လူမျိုးမျိုးလို့လူမျိုးပြောက်တယ်
ยังใครตายยังดูตายยังนามยังมีอยู่ไม่เปลี่ยวอ่ะมีอยู่ไม่เปลี่ยวอ่ะตายนี่บ้าลาบีรอจู้จ่อได้ไม่เปลี่ยวอ่ะอดีตปัญญาไปบีรอหอบเปลี่ยวไปภาษาเด้อเออแล้วเจ้าว่ายังใครลุงมีอยู่เว้ยยังใครตีตาปีดูดีตายาเอเจ้าน่ะยิ่งเจ้าน่ะจู้เด็ดอ่ะยิ่งเจ้าน่ะบ่เปลี่ยวเจ้าเลยยังใครไหมเนาะเจ้าเลยยังใครเพียร์อะไรก็อยู่เด้อแล้วมีอะไรเจ้าเลยยังใครมาเฮาเด้อยังใครนายแล้วมีอะไรก็อากูยังใครมาเฮาเด้อ เว้ยง่ะพี่ยังใครพี่ยังใครไม่อยากมือหรอมาเว้ยไม่บ่าวเลยยังใครหมดแต่คุณเราเปลี่ยนเราแกพูดคุณเราใครมาเฮาเด้อพักพี่รู้เลยเว้ยกูเราใครสักคำเราใครมาเฮาที่รู้ยังใครจะก็มาพิโรลูยังใครมาเฮาเด้อเราสู้อะไรกันแล้วจ้ะเราจะน้อยยังใครพี่อะไรกูอยู่เลยที่มาเวลาเราอะยังใครลงยี่จนวันสิบหกลู่ลู่ยังใครใจไม่ดีเรื่องกินดีเอเบี้ยชีวิตอเมียว จุดที่ลงละเมื่อจากาเพียงนว่านั่นลู่ชิจิบิวดีในบุสุดองเปียนี่ยังใครนี่เนาะอเมียวชิดเดียวมาจะบุลูมายังใครเนาะใจมีแต่เรื่องเกินดีเพียงชิจิอเมียวจุดที่ลงละเมื่อจากาเพียงนว่านั่นลู่ชิจิบิวดีในบุสุดองเปียนี่ยังใครนี่ในบ้านเราอยู่ได้สูบเว้ยยังใครลู่มาจังขอเลยอเมียวเนี่ยตีลาวเศร้าลู่เลย อเมียวตีลานาตาหน้ากูยักษ์มันได้ส่องส้นไหนนี่และใครนำมาบ่มีลาเปียนสุดเลยสายุสีจู่ๆยักษ์ใครนี่ไปจอมาเอาดันเอาดันมาจ้าเกี่ยวปีนี้ยี่จีมละนายงานยี่จีมละซีบวายยี่จีมละนายงานยี่มาเสียเราอู้จะมาสุดละอังกฤษเป็นงานงูประมาณมอเราไม่จีเอเร็คแค่มา เฮ้ครดดาวยูเกตเอาท์ออฟฟาร์มาสุบิโรพี่โอเคละยังใครเชื่อเราอุดมะเนาะเอ็ดดี้ลูนในไงเอเซนลาชิเกเรซีวายจิโอมละประมาณปีมาปัตมาอุซงปุกลีอับบางโอติทองด้วยอุยเอโยดูสุราจูโรยังไง The first private bank and bomber is ยังใครอุยเอโยดูเนาะอัมมาดามะกงยูไม่มีผัวก้าวเน่กงยูผัวก้าวเน่ แต่ที่อุยเอโยดูปัตมาอุซงปุกลีกับบางโอติทองด้วยละประมาณปีมาจุดโตยังใครลุ้มอยู่ปัญญาเอจิโอมละ The first educated and Burma ยังใคร ICS สามีบัวสุระอังกฤษแค่กันอังกฤษลุ้มอยู่ในกรุงเทพฯมาอู้ Indian Civil Service สุระ ICS สามีบัวติดขึ้นอะยาชียากันนี่แต่ที่จะอยู่ในกรุงเทพฯจะได้กล่าวมาอู้ English ดีกว่าเรียนพิรามาวจันโอรุยังใครลืมอยู่อุจโอมเองวันสตูเนอเน่ ICS วินจงเทิดอ่ะปัตมาอุโซ ICS ยังใครลืมอยู่ The first ICS and bomber is ยังใคร from เซตุยแล้วจงก็ยังใครพิจารณาคงอยู่เลยก็มียังใครนี่โตเลยมาถ้าพิจารณาเสร็จพิจารณายังใครนี่โตเลยเจ้าได้บีดบีมาเลย จ้าโจยดีตองยันไปยังอ่ะมองจีนนี่เลยเอ้จ้าโจยดีของตองยันนี่เลยมุสูรีชินแล้วแกอ่ะไปพังไปเลยกองสุรลัดดอริไปไหมเชียงพังไปเลยกองสุรตมีรอนไปจ้าไอเชียชาอันยาตาโมสูเลยแต่เป็นลัดตาพี่สุนันนันนอร์เรวเวลามันละบ้าโมสูว่าเปียเอ้โมสูแต่เป็นลัดตาฮะพี่สุมาเปียเล่นเล่นลีมีอ่ะ complete ว่าเปียโอเคตัวอ่ะไปพังไรสุรลัดดอริยามั้ย อาเชียนพันลายสุดเราลัดดอริยาไหมอาเชียนพันลายตมีรอนไปจามิงโอเอเชียยาตาอันยาตาโมสูตเป็นลัดตาพี่สุนเนตองยีโตจัตโตตาหัวกะจ้าอีอองสุพีช่วยละตุยยิมพีลาเวลจ้านี่ลาเวมาพี่ไหนเนี่ยเดบิวต์ยัยได้แต่จ้าอีอาเฟียวจ้าอีเฟียวีสุดเดรินจารอมาจูลีดคุยเนี่ยเปียนยาวละเฮ้ยคนนี้จ้าไปยาวกว่าอาเซียตัวพี่เลยจันโอยัยแต่ละตีตัวพี่ฮะไม่นึกหรอกไม่มีไม่นานเดียวหรอกไหมงาอาเชียนพันลูกจูดวายอยู่ละอามาดูตัวพี่ละ เออใช่ลูกว่าไม่ใช่จันรุกเกวังใช่จันรุกเอ้ไงยัยตัดเดียวเออตัวยัยตัดเดียวลูกอันยาตาโมสูสู้เราลัดดอริยาตัวเลยนอกจากกองเลยโบราณยานาเวไปยังอะไรมองจีนเนี่ยเลี้ยงยานาเวเอ้จากกองโบราณยานาเวลูกจะวังก็จะวังเอ้ดีมาน่าวลาระเดียวเทรวยคลีรวยลูกมันละมาโมสูว่าเปียเฮ้โมสู
တပည့်လက်သားအာ no မလို့ဘူးဗျာ no need အဲလက်နဲ့လေးမြအာ no no need အမေသတိရှိရလားရှိတယ်ဗျာကျွန်တော်ရခိုင်အာနောက်လာတာရခိုင်တယောက်ထက်လာတာလွဲကလေးတို့လွဲပြီးတော့ဘာမှမပါဘူးကွန်းလေးဝါပြီးတော့လာတာအေးသွားကြာစွာကြီးတောင်းကြတယ်သွားတတ်အသေးဖမ်းလာရင်မင်းဆိုတော့လက်တော့ရမယ်အရှင်ဖမ်းလာရင်တော့သမီးတော်နဲ့ပေးစားရင်ရှေ့ရတာမယ်ရုပ်တို့ရခိုင်လူမျိုးလွဲကလေးတလုံးလွဲပြီးတော့တောင်းစီရောတာလေကွန်းလေးဝါပြီးတယောက်ထက်ထွက်သွားတာဟိုကကြားကြီးကဝုန်းဆိုပြေးထွက်လာတယ်အဲ့ဒီမှာလွဲထည့်ကရှောက်သေးတလုံးနိုင်ပြီးတော့ပြစ်ပေးတယ်ကြားကြီးကပြေးကင်အိုးဝုန်းနဲ့ရှောက်သေးပြစ်တယ်ငါးလုံးလောက်လဲကြားတော့ကြားသွားချင်းလို့မကြိုက်နိုင်တော့အဲ့ဒီတော့မှကြိုးလေးနဲ့ရှိပြီးတော့ဆွဲယူလာတာအရှင်အရှင်မင်းသားပြစ်သွားတယ်ကျုပ်တို့ရခိုင်တော်ပြီဆိုအဲ့ဒီလိုတော်တာမှတ်တာခင်ဗျားတို့ကျုပ်တို့ရခိုင်ကိုခင်ဗျားရှော့တက်လို့ရမလားဘာကြီးလားလဲဟိုဘက်ကနော်ခင်ဗျားကျွန်တော်ပေးထားတဲ့ကောင်းစဉ်စောစောကသမီးလေးပါလေအာဂျင်တီးနားကြီးစီတာများတဲ့ကျွန်တော်စွရင်တာတခုရှိတယ်မနေ့ကကြုံခဲ့ပြီကျွန်တော်ဆယ်နာရီ40ကနေပြီးတော့စင်မော်တက်တာဆက်တနာရီ40မှာမစင်းရင်ခင်ဗျားတို့ခဲနေတာဝိုင်းထူးကြအဲ့တော့ပေးထားတဲ့ကောင်းစဉ်ကိုတော့ရောက်มาဖြစ်မယ်မနေ့ကမြို့มาဖြစ်တာတနာရီလာပြည့်သွားတယ်ကျွန်တော်ကောင်းစဉ်မရောက်သေးဘူးပြဿနာတက်နေတာအဲ့တော့ဒီနေ့တော့ဒီမှာအဲ့လိုမဖြစ်ရအောင်ပေးထားတဲ့ကောင်းစဉ်အရင်ပြောလိုက်ရင်ကောင်းမယ်နောက်မှနိုင်ယုံကြည့်ပြီးတော့မုဂ္ဂဟုတ်ကနဲ့အယုဒ္ဒနတ္တာတွေပြောရင်ကောင်းမယ်အဲ့တော့အာဂျင်တီးနားကြီးစီတာများဘာလို့ပြောချင်တာလဲဒါကိုအရင်ပြောလိုက်ရင်ကောင်းမယ်ကြံသွားမှာစို့လို့ကိုပေးထားတဲ့ကောင်းစဉ်မှမပြောကြရပဲနဲ့ပွဲသိမ့်သွားရင်မကောင်းအာဂျင်တီးနားကြီးစီတာများဆိုတာဘာလို့ပြောချင်တာလဲဆိုင်ဆရာမှာတာဝန်ရှိတယ်ခင်ဗျားတို့ဇုံတရားအကျိုးရှိစေခြင်းလို့ဒီကောင်းစဉ်ပေးပြီးတော့ဟောမှာပြောမှာအဲ့တော့နားထောင်တဲ့ပုဂ္ဂိုလ်များမှာလည်းတာဝန်ရှိတယ်ဘာတာဝန်ရှိလဲဆိုတော့ဒီဆိုင်ဆရာဘာပြောချင်တာလဲသူပေးချင်တဲ့ message ကဘာလဲဒါဘာမှမဟုတ်ဘူးမှာကျွန်တော်ရေးတဲ့ဝတ္ထုတစ်ပုဒ်အကြောင်းပြောချင်တာဝတ္ထုဆောင်ပါတကယ်ဖြစ်ဖြစ်ဒါပြောချင်တာအာဂျင်တီးနာကြီးစီတံများဆိုအဲ့ဒါပဲအာဂျင်တီးနာနိုင်ငံဟိုးတောင်အမေရိကတိုက်အောက်ပိုင်းမှာချီလီနဲ့ကပ်ရဲ့ဘျူနိုအေရီးဆိုတဲ့မြို့ကြီးကျွန်တော်ရောက်သွားတယ်နိုင်ငံသားသင်္ဘောကြီးနဲ့ရောက်သွားတယ်သင်္ဘောကြီးလက်ကပ်သွားရောမြို့သမီးတွေတက်လာတယ်ဒီမြို့သမီးတွေကမကောင်းတာလုပ်ဖို့တက်လာတာမဟုတ်ကျွန်တော်တို့သင်္ဘောသားတွေကိုမြူဆွဲဖို့တက်လာတာငါတို့ night club တွေမှာဘယ်လိုပေါ်တယ်ဘီယာအရက်ဘယ်လိုဈေးပေါ်တယ်ကောင်းမချောချောလေးတွေအင်္ဂလိပ်စကားပြောရတဲ့ကောင်းမလေးတွေအများကြီးရှိတယ်အဲ့ဒါတွေလာပြောဖို့လာတာတောင်အမေရိကတိုက်တိုက်လုံးသည်အင်္ဂလိပ်စကားမပြောပါဘူးစပိန်စကားပြောတယ်ကျွန်တော်တို့ကလည်းစပိန်စကားမတတ်ဘူးအဲ့ဒီတော့တို့ကအင်္ဂလိပ်စကားပြောရတဲ့ကောင်းမချောချောလေးတွေရှိတယ်တဲ့ငါတို့ night club တွေမှာသွားစမ်းပါကျွန်တော်ကယူကိုမဆိုင်တာအဲ့တော့ကျွန်တော်အခန်းတကာသော့ခတ်ပြီးတော့ကျွန်တော်အထက်မှာနေတယ်အားကြောင့်လဲဆိုတော့ကျွန်တော်ဟိုကိုလံဘီယာတို့ဘာတို့ရမလဲပနာမာတို့ဘာတို့မှကျွန်တော်အတော်တော်အကုန်ကြများလာလို့အဲ့ဒါတော့ကျွန်တော်တိုင်ရှူထားတာကျွန်တော်တို့ခက်ကတုံးတယ်မှာမော်ဒကတစည်းပဲသွင်းလို့ရတယ်အဲ့တော့ကျွန်တော်အကုန်ကြတော်တော်များနေတဲ့အတွက်အာဂျင်တီးနားမှာကျွန်တော်တကားသော့ခတ်ပြီးတော့အပြင်မထွက်ဘူးအဲ့ဒီမှာတကားသော့ခတ်ဒါမှမဟုတ်တကားတော့သော့ခတ်ထားတယ်နားကနည်းနည်းစွင့်နေသေးတယ်အဲ့ဒီမှာကျွန်တော်တကားအောက်ကလက်သလုံးတော့လော့နေတယ်ဗျအဲ့ဒီကနေပြီးတော့ visiting cut ကလေးတွေလိပ်စာကပ်ပြားလေးတွေပြည့်ပြည့်သွင်းတယ်ဟာမနေနိုင်ဘူးဝါသနာအဲ့ဒါလိပ်စာကပ်ပြားလေးတွေကောက်ကြည့်တယ်အာ white rose တဲ့ casablanca တဲ့ micasa တဲ့ဘာလဲလဲသွားစားမအကုန်လုံးမှိုက်ရှင်တဲ့ရေးသားတဲ့အိုင်မှာ you are welcome by an english speaking beauty girl တဲ့အမေဟဲ့ဟိုဇာအင်္ဂလိပ်စကားပြောရတဲ့ကောင်မလေးတွေကကြိုးစိုးပါတယ်ဗျာသွားစားမ bloody ship သွားအကုန်လုံးအမှိုက်ရှင်တဲ့ကျွန်တော်ထည့်တယ်သွားမသွားဘူးပေါ့အဲ့ဒါစာဖတ်ရှင်အောင်စာအောင်တယ်ကောင်မလေးရောက်နေတယ်သိတယ်မအတန်းနေကြနေရတယ်တော့ကြတော့ကျွန်တော်အခန်းထဲကတယ်လီဖုန်းလာတယ်ဗျာ grand ဆိုကျွန်တော်ကောက်ကန်နေတယ်Hello. Hey, radio sir. Please you come to my cabin. Captain, Captain ကျွန်တော်လှန့်ခေါ်တာ။ Hey, radio sir. နင်ငါ့အခန်းလာခဲ့စမ်းနဲ့။ဟာ၊ပြသနာပဲ။အဲ့မှာကဘောင်းမီတွေပဲကောက်ဝဲပြီးတော့တဆင့်တက်ရတယ်။ကျွန်တော်နေတဲ့အခန်းကနေပြီးတော့သူ့အခန်းရောက်အောင်တဆင့်တက်ရတယ်။တက်သွားတယ်။ဟာ။အဲ့ဒီမှာသူ့အခန်းထဲမှာဒေစီကျော်ဝင်းပုံစံမျိုးစော်ကြီးနှစ်ပွေရောက်နေပြီ။အဲ့ဒီမှာဟာ၊ပြသနာပဲအဲ့တော့အားရောတဲ့။ဒါငါတို့ခရီးလူမျိုးတွေကွာတဲ့ဒီမှာလာပြီးတော့ night club ဖွင့်ထားတယ်တဲ့
ngaruh lumiu cinye mulu ngatua api jenai gua ada menu pemari lele kebar. Ada demo macam jenaruh pemaga sekon yang sih deh, kelaga caw yang sih deh, kriya li yang sih deh. Ada golung tua meh deh di mana mizah mau nengau meh thagai meh gua deh menu pemari golung lele kebar. Layar rumah bo, benar loh mulu kebetulan koran negua mah lagi ni dah. Kebetulan koran benar ni erom bro. Ada mah ada soi negau mah ada mui mui ni juga. Jangan omir ni balu mui le le. Ngapa malu? Pemalu mesti u, jadi nanti ni dah. Ada aje ke mah pihak ni. Tunggu aje sese ni cakup ni lepas. Pemalu mesti u, jadi sih juga. Bangladesh ni Yuria ni ngajar masih le sura jauh mui bung cakup jauh biar le. Oh Burma ni ada, di tuah bi. Ada sebab ini lo Burma ni ada korre. Oh Burma ni ada, yes Burma ni ada. Ada ngaruh naik la korre. Lumiu zon la re. Ngaruh a Korea lain Korea tu siap pun beri re. Jepun lain Jepun tu siap pun beri re. India Kelari lain Kelari tu siap pun beri re. Kajar re, biaya re. Nenu bermari di ni lah mesur orre. Naik la ni sen dom eh. Pemahat cingui mian silu cingin, itu kui lau yula kebar. Suro jenawa le, itu cingin barin ne pada lai. Naiklan ne pada de, itu cingin barin jenawa macuan. Jenawa dira, tuhni dira ne hendra tuhni lau berdira. Tuhni dira ne hendra tuhni, naiklan ne lumpi hu. Adi mac jenawa mac, temo malu, nasi ne kau ne allah sihir mac. Jenawa ushuara ne yau, cemen je ne zuburu. Adi mac cemen je mauin sura kau. Ada second group kau le. Dudia temujeh, pertama temujeh kagalah. Mauin a, ahi lu turu dana ahi negara ni pada deh hari, di kau ya le, ahi tu cini hari, di kau jono. Elo jono ahi kemudian kahani ahi lampau siar le, eh mauin. Memang negara ni tenor le, tu cini hari si lah, ah siar si le siar le, siar jauh ni semua di mian tu, tak mai bosiar le. Engah lagu lagi mel, elo tu awak cakap senor, senor tu aja, ahi masa kuih bomar kare, kesek kuih biang je ni le. Ari mah johin leda jagain le, mikrofon kami tu suai ni le bukne. Johin semua di mian le. Ah, ada jenah pasu bumi dia kau terar. Bukan lagi dia beri. Ari mah ngarun nengah, flame super zada, johin. Naik kelan le, tuh hilai bo. Ngarun nengah, yoshi mena johin ya kui. Okey le, ada jenah ni lain juga lagi mah. Okey, bumi dia jenah terar. Jenah ni jalan di bukan lagi dia kan nasi ni jauh lah. Pasu kain nasi ni, jenah rul lah terar. Ah, ari mah jauh lah. Naiklah nama ya dangerous deh, belok jauh kau nazar. Ari mah jauh tua, jauh tua tu. Kau jangan lu kai di lese lah, ha? Pietro labi lo, cuya labi, dekare. Ari, tiada orang si dua ari. Tiada orang si dua lo. Ari, hu, ngengeng, yoye, coyol lala kau ni ale tu dah dah coyol lala hari ni dua boh, tu miru hari ni dua boh, no? Ari, jangan awal, jangan ada dah dah boh, nenek, memem, piong piong, bayu kau ni dua. Kau ni tiada dua dua ari, hu. Dua ari mah. Kau lu tiada dua di dua di ni, mah naiklah deh mah. Bayu piong kau mula, hu, nang je nak kara. Jadi sekolah dia lelai, na unai unai na cara na kelas sini lah kelas ini na yota ka, Korea sini lah Korea ini na yota ka, ada Jepun sini lah Jepun ini na yota ka, naik lah terima, suhnya dah tahunnya na, ada jenawa jenawa kau mau mian, malu pemandu sini na berapa malu, pemandu boleh naik lah kanya, na naik tu naik mah pemal, aku mah saya naik ramu tu di bule, eh, biar dekui ku, full Australia biar, full Australia sura Amerika lido lah. Dulu eh, Argentina, Australia, Amerika dolar ni, dulu eh, era pelau seji leh sura, jadi lira lah. Era jenawa piala itu kau kau mazulu, nenek leh susu bila tau deh. Jenawa kau mah kiri kiri itu kau bila kau sora, ada mah tu ada kau kau doa yang tu mah lekau tu kau ente telar, plastik lekau. Di lekau kau tu mah kau dah mah doa piantun yang tu kau mcm ya. Di kau mah jenawa ye leh leh ni lah. Ya, jenawa di mana kau gua makan wang tau ni lah. Dua kiri kiri cuci ni lah. Di kau mah lima cakap sih ni bi, ha? Doa eh, ngarot tu ni bi deh. Kita mesti ya deh. Jika jenawa le download deh tu, petah bi lor. Ha, mew mew lor. Download apa lah? Lah, kau lini bi jadi deh. Kau gua le tu biang ni ada ni. Eh, petah bi lor. Eh, lor ni belok lor ni mana lor? Ngarot di sini apa lor? Lama lor, lama boleh kan? Ada perlu sih lah. Eh, ada mana cara? Kerja lo di luar kerja di sini kerja kapten lah tahunnya na hari macam no kapten ni kau lain kau nombor sura kau amat tahunnya na kau hari kau di kau net dua lah melalui tua tua Amerika dolar aikah Amerika dolar ngarang lau ya jono asyik ngajar wayar kau di kau net dua ni ada melalui niya setanai setanai lau jah romah
Burmania Musica อะไรมาฮะลาบีลาบีเนี่ยนึกว่าไปเชียงลาบีเลย Burmania Musica ဆိုတာ Burmese Music လို့ပြောတာ စပိန်လို Burmania Musica ဆိုဟိုးဆိုကုန်းထားကုန်းထားတခါကိုယ်ကောင်းမနဲ့ကိုဆွဲမယ်ပေါ့အဲ့ဒါဗမာသရှင်ဆိုတော့နိုင်ငံတကာမှာထူးထူးဆန်းဆန်းတခါမှမကြဘူးတော့ပြဿနာတက်နေပြီအဲ့ဒီမှာကျွန်တော်ကက်ဆက်ကိုပိုင်ရှင်ကိုကြည့်နေကြတာဒီကောင်ဘယ်လိုကမလဲပေါ့ slow down cha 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 la rock and roll la ဘယ်လို ကမလဲပေါ့ဒီကောင်ကျွန်တော်ကလည်းကျွန်တော်ကောင်မအောင်ဖက်ပြီးတော့ဆွဲမယ်ဟာချမယ်ပေါ့အဲ့ဒီမှာ အဲ့တော့ captain ကလည်းကျွန်တော်ကြည့်နေအဲ့တော့ဟိုကက်ဆက်ကိုနှိပ်တယ်မိမကြီးလည်းတောင်းလှဲ့မြောက်လှဲ့နဲ့နော်ကွတ်ဆိုနှိပ်ထဲတာကြီးစီတာ၃ရက်ထွက်လာတယ်ဒူဝေဝေဝေတဲ့ဟာဘာလဲမသိဘူးအဲ့ဟိုက captain ကဆွဲရတယ်နေပါအောင်ခဏနေပါအောင်ဘာမှမသိဘူးဒူဝေဝေဝေဟာဒါလည်းမသိဘူးဒူဝေဝေဝေဟာအဲ့တော့ captain ကဟယ်လိုအားလုံးအားလုံးအိုင်မဂိုင်းနဲ့နော်ပလေးခဏနေပါဟုတ်နေဘာမှလည်းမသိဘူး ตามหมดดิอถวีติงซะดวาราติงซะตะหะตะเกฮะฮะอะโลอะโลไอแอมโกอิงนะโนอะปลาพลีสเวทนี่บ่เอาขณะนี่บ่บ่มาไม่ดีเลยเปลี่ยนซะตะตะตะหะตานีนะมามีติระตามหาอะโลอะโลเบลุละก่าออกมาเลยนี่บ่เอาขณะนี้บ่บ่มาไม่ดีขณะนี้บ่ please please wait please อนันดาไนบูซีนี่ซวยๆเอ้ยโกเฮดไมค์เฟรนด์อ่ะมาเก็งกาวาลุเตซูมะกะวีกวามีอติชะอติชะไนบูเมซันเจซะกูซวยราบิวตําบุดีเนี่ยไอ้นี่ว่ะทะชินอ่ะเลยชีรอมุไล่ตาทะชินตะบุกก็อะมะซอง 3 มินิตบ่ไอ้ทะชินอ่ะเซมินิตหลอกจ๋าฮะเบยเบยากาเต็งกินเจ๋งเลยฉ่าราไอ้มาตําบุดีเนี่ยเตซะกูซวยราบิวเบยเปล่ากอมเลยเนาะ ညနနာ3နာရီလောက်ကြတော့နိုင်ကလပ်ပိတ်တချင်းလဲစုံသွားအဲ့ဒီကတချင်းဖွင့်တဲ့ကောင်မကြီးကမှုရှို့ပွဲနိုးတဲ့သိကောင်းနေဆိုပဲဟောဂရိကပတိကလည်း very good တဲ့သိကောင်းနေစိတ်ညစ်တယ်ကျွန်တော်ဒေါသထွက်အဲ့မောင်ဝင်းဆိုတဲ့ကောင်ကျွန်တော်ပြန်တော့ကားပေါ်မှာကျင်းတာဟဲ့ကောင်မောင်ဝင်းခင်ဗျားဆရာတဲ့မင်းကဘာကြီးလဲကွာတင်းတင်းမြရဲ့သံမုတ်တွေလေးနော်မင်းပြောတော့ကြော်ဟင်းဆိုလို့အာဟိုကောင်လေးတ
เออดาบาပြောကျင်တာလဲဆိုတော့ကျွန်တော်ဒီအဲ့ဒီအချိန်ကကျွန်တော်အသက်40လောက်ရှိမှတည်းဘဝတစ်လျှောက်လုံးပေါ့ပေါ့တန်တန်နေခဲ့တာတတိလက်လော့နေခဲ့တယ်တတိမရှိတတိတတိကစက်ကြီးလည်းရှိရတာနဲ့ဖွင့်ကြည့်ပါလားနေမိနေရာနေစားမိစားစားသွားမိသွားရသွားအဖော်ကောင်းရင်အဝီစီးအထိလိုက်အဲ့ဒီလိုမျိုးနေခဲ့တဲ့ဘဝအဲ့ဒါကြောင့် နိုင်ငံတကာမှာအချက်တကွဲအကျိုးနဲ့သံဗုဒ္ဓေနဲ့တစကူဆွဲခဲ့ရတဲ့ဘဝတတိမရှိလို့တတိတတိဒီနေ့တပုံရွာကစာပေဝါဒနာရှင်တွေကိုပြောကျင်တယ်ပေးကျင်တယ်မက်ဆေ့ကတတိရှိကြပါတတိတတိတတိသိရေးကြီးတယ်မြတ်စွာဘုရားဒေဇံငါးပါးကာလပတ်လုံးဟောဖို့ညွန်ပြဆိုဆုံးမှသွားတာတွေကတတိတတိအပမာဒတရားကိုမြတ်စွာဘုရားဟောတာအဲ့တော့တတိရှိစေခြင်းလို့တတိမရှိရင်ဘာဖြစ်လဲ ပြောမှာဆိုမှလုံမှကိုင်မှရေတော့ရေနေနေလမ်းသွားခလုတ်တိုက်တယ်ငါးစားအယုံမြစ်တယ်တတိရှိကြပါတတိတတိတတိနော်တတိမလွတ်ကြပါစေနဲ့တတိကြောင့်ပြောခြင်းလို့တတိရှိကြစေခြင်းလို့အာဂျင်တီးနာကြီးစီတာများအကြောင်းဆိုတဲ့မက်ဆေ့ကိုပေးတာတတိရှိစေခြင်းလို့တတိဘလောက်အရေးကြီးတယ်ဆိုတာကျွန်တော်တို့ငငယ်ကျွန်တော်တို့ငယ်ရှိခါကျွန်တော်ကိုရင်ဝင်းနဲ့ကလေးကိုရင်လေးကျွန်တော် ဒါစနေသားအရွယ်လောက်မှာကျွန်တော်တို့ဆရာတော်ဖရာကင်းသေးရွာသားတပည့်တကာဓကမတွေကိုတရားပြမဟာစီလာမိုးကုလာကျွန်တော်မသိပါဘူးဆရာတော်ဖရာရွတ်တာကျွန်တော်ကြားဘူးတဲ့စိတ်မိုင်နွားဆိုတတိယုံနဲ့မတို့မယုံနိုင်အာယုံတိုင်းခိုင်ခိုင်ရှိထားပြီတဲ့ခိုင်ခိုင်ရှိထားစိတ်မိုင်နွားပြေးသွားယုံယုံကြည့်ပြင်းမြကထိုင်နေမှာမောကငိန်သက်ပြီ မောကငိန်သက်စိတ်မထွက်တိုးတက်သမာဓိသမာဓိယတီကြီးကစိတ်တဝိသုဒ္ဓိတဲ့ဆရာတော်ရွတ်တာကြားဘူးတဲ့စိတ်ကိုနွားဆိုးကြီးနဲ့ဥပမာပေးတယ်ဆရာတော်ကစိတ်မိုက်နွားဆိုးနွားဆိုးကြီးကိုတတိဆိုတဲ့ကျိုးနဲ့ရှိထားပါတဲ့စိတ်မိုက်နွားဆိုးတတိကျိုးပြမတို့မယုံနိုင်အာယုံတိုင်းခိုင်ခိုင်ရှိထားပြီတဲ့ဘယ်တိုင်မှရှိရမလဲ
ayong sura tai ma shi ba de ya de yan ne kai de khe de na de pu de jin de ai di ayong sura tai ma shi tha ba de pi ni le me de yong ni le me de pyan swae tha mo yin de gao ngain twa le me de ai di kha ja raw ba phet la le so raw sait ta wi thau di sait sin je de a sin yauk twa de de sait ma pyan lwen naw ma pye raw အဲ့ဒါစိတ်တဝိသုဒ္ဓိဖြစ်နေတဲ့အချိန်မှာမတော်တဆမြဝိညာဉ်ချုပ်ပြီးတော့သေသွားရင်တခါတည်းလူကိစ္စပြီးနိဗ္ဗာန်တခါတည်းတန်းဝင်သွားတယ်နော်တန်တရာဆက်ရဟပြတ်သွားတယ်နော်ကျွန်တော်ကတော့ဘယ်ဟာဝိဘယ်ဟာဘယ်ဟာမိုးကုတ်ဘယ်ဟာမဟာစီကျွန်တော်မသိပါဘူးကျွန်တော်သမီးတက္ကသိုလ်ဆရာမကတိကဖေဖေတဲ့ဖေဖေကငငယ်ရကိုရင်ဝက်ခဲတယ်လို့တော့ကြားဘူးတယ်တဲ့ပစင်းတက်တယ်လို့တခါမှမကြဘူးတဲ့ဒုံလဘလေးပါလေဝက်ပါလားတဲ့သမီးရဟန္တာကမှခံမရစေတဲ့အဲ့ဒါနဲ့သမီးလေးကုသိုလ်ရအောင်ဆိုပြီးတော့ကျွန်တော်ကံဘဲမိုးကုတ်မှာဝိပဿနာဆယ်ရက်စခန်းကျွန်တော်ဝင်မှုတယ်ရဟန္တာနဲ့တကြံပါတော့သမီးလေးကုသိုလ်ရပါစေတော့ဆိုပြီးတော့သမီးကဖေးတဲ့ရဟန္တာနဲ့ဖေးတရားအားထုတ်ပါတဲ့သမီးကုသိုလ်လိုချင်လို့ပါအဲ့ဒါနဲ့ကျွန်တော်ကံဘဲကမိုးကုတ်ဝိပဿနာရိပ်သာမှာကျွန်တော်တရားစခန်းဝင်မှုတယ်ဆယ်ရက်မိုးကုတ်ဆိုတော့ထွက်လေသည့်ဝင်လေသည့်ထွက်လေသည့်ဝင်လေသည့်အဲ့ဒါရှူတယ်အဲဝင်လေသည့်တယ်ထွက်လေသည့်တယ်ဝင်လေသည့်တယ်ထွက်လေသည့်တယ်ဟာဝင်လေသည့်တယ်ဟာမှွေတယ်မှွေတယ်ဟာမှွေတယ်ဒါဟိုနောက်တန်းအထိုင်နေတယ်ဟိုကောင်းမချောချောလေးတွေရှိရရှိမယ်တအားဆွဲသွင်းတယ်ရှူတယ်ဟွဟိုကောင်းမလေးတွေရှိရမှွေတယ်မှွေတယ်ရှူသွင်းတယ်နောက်ဟာဟိုဂျိုင်းပတ်စော်နာနဲ့ဟိုလက်ကောက်တွေအများကြီးနဲ့အဖွားကြီးမဲမဲကြီးရှိရရှိမယ်မှုတ်ထုတ်တယ်ဟွနော်အဘိုးစောနာနဲ့ဟိုတိုင်မိပြီးတော့အိပ်ပြောနဲ့ဘိုးကြီးရှိရှိမှမှုတ်ထုတ်တယ်လေးငါးချောက်ရတာပြည့်သွားတယ်ဘာတရားမှမရဘူးတနေ့တော့ကျွန်တော်လုံးဝတန်တိထန်ချတယ်ဩငါသမီးလေးလည်းကုသိုလ်ရပါစေတယ်ငါလည်းပဲအတိတ်ပဲမရှိဒီမှာလာထိုင်နေတာလေးငါးချောက်ရရှိပြီ10ရက်ပြည့်တော့မယ်ဒီနေ့တော့ငါတရားရူးတစ်ခုမရရင်ဣရိယာပုတ်မဖြုတ်ဘူးกว่าဆိုပြီးတော့ဇွဲနဲ့တထိုင်နေမှာတခါလေလုံးဝမလှုပ်တော့ဘူးတခါလေထွက်လေသည့်ဝင်လေသည့်ထွက်လေသည့်ဝင်လေသည့်ဒီနေ့တော့ဖြစ်ရင်ငါသိချင်းသိပြီစီတော့ဟုတ်လားငါရဲ့အဋိဌာန်ကငါမဖြစ်ဘူးကွာအရိယာပုတ်မဖြုတ်ဘူးကွာပူတယ်ကြိုက်တယ်နားတယ်ကျင်းတယ်ပူတယ်တခါလေဟာမတန်းတခါလေမိစာကြီးနဲ့ထိုးသလိုပူတယ်တခါအဲ့ဒါကျွန်တော်ရှုမှတ်နေတာဟာအဲ့ဒီမှာကျွန်တော်အလင်းရောင်ကြီးစတွေ့တာအလင်းရောင်ကြီးစတွေ့တော့တခါဟာလင်းတယ်လင်းတယ်လင်းတယ်လင်းအောင်ကြီးကိုမြင်တယ်မြင်တယ်လင်းတယ်လင်းတယ်ဟာပိုးကြီးလင်းလာတယ်ဟာပိုးကြီးလင်းလာဟာတအားလင်းလာတယ်ကျွန်တော်ကြောက်လာတယ်ဗျကြောက်လာတဲ့အခါကျတော့မနေရတော့ဘူးအသာကျွန်တော်မျက်စိဖွင့်ပြီးတော့ကျွန်တော်ခိုးကြည့်တာအဲ့ဒီမှာဘာသွားတွေ့လဲဆိုတော့ပထမဆုံးဘောင်းမီအရင်ဆုံးသွားတွေ့တယ်ဘောင်းမီတွေ့တော့ဘောင်းမီကနေကျွန်တော်အပေါ်မော့မော့မော့ပြီးတော့ကြည့်လိုက်တာဟာကင်မရာကြီးပခုံးထားပြီးတော့ကျွန်တော်ဗီဒီယိုရိုက်နေတာဗျအလင်းမြင်တော့ကျွန်တော်တရားထင်နေတာအဲ့ဒီနေ့ဆုံးလှူရှင်ကအဲ့ဒီနေ့ဆုံးကျွေးတဲ့အလှရှင်ကနေပြီးတော့အဲ့ယောဂီတွေကိုရိုက်ခိုင်းတာအနော်အဆိုးမို့ဘုန်းကြီးဝင်တဲ့ဒီမှာတရားထိုင်နေတယ်ဒီအဲ့ဒီမှာကျွန်တော်ဖိရိုက်နေတာ哦အဲ့ဒါကျွန်တော်ကအလင်းမြင်တော့တရားထင်တာဆဲရတာပြည့်သွားတယ်ဘာတရားမှမရခဲ့ဘူးအိမ်ပြန်ရောက်သွားတယ်အဲ့ဒါကျွန်တော်ဆောင်းမရည်တယ်တရားရိပ်တာမှမရအေးရတော့တရားစခန်းမှမရအခန်းတော့ကျွန်တော်ရေးပါတယ်နော်ဆောင်းမအဲ့တော့ပုထုဇဉ်ကလျာဏပုထုဇဉ်အန္တပုထုဇဉ်ကျွန်တော်အစင်ကအန္တပုဒ္ဓဇဉ်အစင်ကကိုမတက်ခဲ့ဘူးအဲ့တော့တတိရှိကြပါဒီနေ့တပုံရွာပိဋကကိုကျွန်တော်တတိရှိစေခြင်းလို့เนาะပြောခြင်းဆိုခြင်းတာတွေအများကြီးပဲအခါသင့်လို့အခွင့်ကြုံလို့ရှိရင်လာခြင်းပါသေးတယ်เนาะဒီနေ့လူငယ်တွေစာပေကင်းကွာနေလို့စာဖတ်တတ်တယ်အကုန်လုံးစာမဖတ်ကြဘူးစာဖတ်ကြပါစာဖတ်မှဘိုးသူတာရှိမှပေါ့ဘိုးသူတာရှိမှအကျိုးသိမယ်အကြောင်းသိမယ်အဆိုးသိမယ်အကောင်းသိမယ်စာဖတ်ကြစေခြင်းလို့ဒီကနေ့စာပေအပြောင်းလဲတွေအများကြီးဖြစ်တယ်မော်ဒန်ဆိုတဲ့စာပေပေါ်ပေါက်လာတယ်ဟိုးလွန်ခဲ့တဲ့2ပေါင်30လောက်တည်းကဆရာအောင်သိန်းတို့လက်သီးလက်မောင်းတန်းပြီးတော့မော်ဒန်ကိုတိုက်ခိုက်ခဲ့တာဟာမော်ဒန်ကဗျာကိုဆော့တာအတန်မတားရင်ကြပြမဟုတ်ဘူးကွာကာယံမပိုင်ရင်ကြပြမဟုတ်ဘူးကွာအတန်သားမှကြပြကာယံပါမှကြပြ
เสียงเต้นเลยกูรู้คิดดีเปล่าเนาะเล็ดดีเงี้ยเนาะเสียงเต้นเลยหมดตาจ้องตัวแบบนี้ไอ้เนาะจันโอรู้ว่าเลยแต่กระตุ้มมาเจ็ดตันเงี้ยมากระพยาลีสักแค่บุบอะไรจันโอมีมาซาจ้องตาจันโอรู้กูเลยอ่ะตั้งลิบตามากายังลิบปามากระพยาลูกเนี่ยเนี่ยจ้าวเลยกระพยาลูกชีเลยจันโอรู้ว่าปงสังเกตเนี่ยสักแค่อะไรอาซาลีลงเลดูน้องส่งงาคนชาปัญญาบ่ อะไรปงสามอยู่เนี่ยอาซาลีลงเลดูน้องส่งคนเนี่ยในชาติอะไรกับยาดูจันโอจ้าวเลยกับยานามัยน้าจีจีนุยเลยกับยาเสียนุยมาน้าจีจีพี่นี่ละกับยาบายทาเลยสิโรปะทังก้าสูนีก้าปูอูเรคุยวยัยตามีเลยเราสู้เลยก่อนเลยสิปะทังสูเราตัวบ้าลุลุมยาวนีบูราเล่บ้ามาลุลุมยาวปะทังสูเราตัวยับไปว่าส่วนนี้เอาฟังมาบ่ นั่นยี่เรื่องลูกพี่เองยี่จีมันเลยไอ้เราบ้าลูกลูกไม่เอานี่บูราบ้าลูกลูกอย่างนี้นุ่ยมันนี่อะบูมาบอกบ้าลูกลูกไม่เอาไอ้อูเรคุยจาเราใหญ่ตามเองกับยาเสียในนักคุยไปจีเลยที่มาเต็มบ่อยว่าซาบีพีดัดเทมาเนาะลูซูเนาะมาตุยเนี่ยเรามาไปดัดเดียวเนาะมาไอ้เราเซูนาบ่เนาะแต่จันโอรูลูกพี่ดัดอะไรเราจะชอบพี่ดัดบ่เนาะ ที่ก่อนเลยสับปีวาดนาจะรบบาวยาเลยจีอะโมรังกับยาเสียมยาพี่นี่ลำดีที่นี่โมรังอุนนี่กลุ่มยาเราอู้โมรังฮะสับปีมาเรมูดูยูเชนเดเบงกีดาส่งยาตัวบีปีบบุบบาซะโมรังยาตัวบีนี่กลุ่มยาเราเนาะโมรังเนี่ยปัตติปีโรเจเจเจมยาเตียงลุงฮอลุยาเลยเนาะไอ้เราโมฮอลว่าอู้เฉยจันโอรุสก้าเตปีโรอันดังกันตาชีวาเลยเนาะ น้าท่านในปู่กูมีอ่ะจันโอเซเป็นในเป็นจันโอเลยน้าท่านในยาบ้าบล่ะน้าท่านในเนี่ยล่ะเชลิงคอร์เลยล่ะจันโอรู้ว่าที่ลูกกุ้ยมีนี่เรามาสุดอ่านอะไรข้ามาเรามาสุดลูกชิ้นจะต้องทำชีวูโมรังฮะซาบีมาเรมฮูดูยูชินจะเป็นกีดะปีจีบุบุปีจีสุลุตรียาลูกพี่เอาไหม ปีกี้ยาวไว้ที่คุมาเลยปีกี้การกัดเดินอะไรช่วยไปอีกชักกันนกบ้านพอร์ทอะไรบางนี่บารีเนี่ยยองซีอะไรเอฟซีดอลลาร์เนี่ยเอากับปีกี้ก็เอ็นนามเอี้ยท่าเลยน้อมมาเรื่องมีซานีบุ๋นเนี่ยปีกี้ก็เรื่องมาบ้ามาไม่ใช่เปล่าอี้ยี่ท่าเราเอากับน้อมมาเรื่องมีซานีบุ๋นเนี่ยปีกี้ก็เรื่องมาบ้ามาไม่ใช่เอ้าปีกี้เสียอะไรไม่เห็นพิวดไอ้มังกรตัวจีไทยลาจีเรื่องเรื่องเสีย เสียการเรามาจันโอรู้จีเราบ้ามาไม่ด้วยวูทำรู้เสียยี่ท่านน้อมมาเรื่องมีสานในวงโลกยี่ท่านเลยเสียการเรามาไม่เล่นจะไปเห็นมาไม่ด้วยบ้าละไม่กันน้อมมาซาบไลโลโกนตัวบีเลยอ๋อน้อมมาอ๋อไม่มาไม่ใช่ละน้อมมาที่มาเป็นนิโรมาโรนเนี่ยไอ้เราดูจีการเรามาบ้ามาไม่ใช่กูพี่อ๋อแต่ตอนนั้นเสียมีเนี่ยเขาไม่รู้ไอ้ไม่ยินเนี่ยอะไรเขาไม่รู้น้ำเลยน้ำเลยตลอดนี่ อู้ดีนี่เร็ปโตเฮปฮอปปานยาจันโอรู้อะไรมาคันซาระตาดูมาพี่ตันเนี่ยจันโอไอ้นามาคาราโอเกะใส่ที่ใส่ชีเลยจันโอรู้สิ่งเนี่ยเด้อถ้าพูดที่อ่างอาเซนเนี่ยลาออนี่ละอะไรมาโอ้ดาวมูเนต้ามาเกวเรกองเลยลาออเลยซาลูเนี่ยซาลิงมาปีเรกองมาเลยลาออเลยอะไรมาดาวมูเนต้ามาเกวเรลุชีเลยก็ไม่รู้จะอู้มาวะยุคเชมินามินมีดีเรามาลุชีเลยดาวมูเนต้ามาเกวเร ยุคเชมินมีเดียวนั่นไม่ร้องเบียวเบียสิเลยยุคเชนสักการะมาบาเบียวได้เลยจ้ะตั้มาดูอะไรตั้งตั้มาเอาเทมดีอยู่เลยเฮ้ยเป็นไงเราทีมีดมีสักการะมีบ้าละตั้มาดูอะไรตั้งตั้มาเอาเทมดีอยู่เลยจุดบาเบียวได้แล้วทีมีดมีอ่ะจะมาดูว่าตั้งตั้มาเอาเทมดีอยู่เลยเฮ้ยจุดบาเบียวได้แล้วทีมีดมีอ่ะมาบีบุเลยเลยไอ้ที่มาบีรักว่าเชื่อเสียกันแล้วแกมีนั่งสู้รองยาตาบีบีเลยเพื่อมาพี่อะไร สาลูเนี่ยสาเลยมาปีเดียวเลยสิเลยแค่เราที่มาเราเต็มบุญมาเราเชื่อใจกูสาวกูสาวลูกพี่ยอมมาเยอะแล้วกูสาวเด้อสาวจ้าเราสาวลูกพี่ยอมเยอะแล้วกูสาเด้อสาวลูกยังวิ่งอยู่เลยสาวลูกยังวิ่งอยู่ลูกพี่ยอมมาเยอะแล้วกูสาลูเนี่ยสาเลยมาเกล้าอันนี้ลูกไม่มาเหนียวเดียวจะน้อยหน้าการเราเกี่ยวกับมาแต่เช่นเราลาสูเลยเพื่อเช่นลาสูเลยสูเลยแค่เราจะเอาลำดีจนได้ที่หน้าสุราเลยแต่เช่นเราชีเลยมีอะไรอ่ะจูเท่าสุด
ไอ้พี่เช่นเนี่ยมาซาลงนี่ซาลงนี่แหละมีอายุเอ้ยไอ้ที่ไม่มาไอ้พี่เช่นลาสูเลยเปล่าเนี่ยวีระจูเจ้าเกี่ยวกับเจ้าวิญญาณมันติดตรงนี้ไปนานพี่เช่นไปก่อนนะเกี่ยวกับเจ้าวิญญาณเราสูบยาไหมเงี้ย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 ขึ้นเปลี่ยนเวมีตัวเงี้ยเงี้ยเสียงจุดเช่นเนี่ยไปไม่กันไหนมาซาเรศัยสังยีจะเนี่ยสูกูยอมลำลาเยลู อ่ะจูชาวบาลามีอะไรไอ้เด็กเช่นซาลุนิซาลุนิเนี่ยมีอะไรไอ้เด็กเช่นเอาสมมาบาบาเลยสุดหรอตายาพียงดังเอาสาวน้ำมาลาชีสุราบาร์เลยซาลุนิซาลุนิไม่เป็นไรไม่มาสู้จีจามาบาเพียบเลยตายาพียงดังเอาต้องมีเรื่องสู้จีจามาเสียบอยู่กูไม่สู้เยลูอ่ะเนาะไม่เป็นไรไม่สู้เนี่ยบ่โมกาหกันเนาะอากูดูมีอะไรบ่เนาะ กีตาร์โบยี่จีเลยเนาะมอร์ร่ามอร์ร่าสวีโรปเกียร์เลยชอบมาลงเนี่ยเมโลดี้เลยการ์ดิ้งเนี่ยเมโลดี้สุดท้ายเนี่ยมีชีเลยการ์ดิ้งสุดท้ายพี่อาจจะมาเลยการ์ดิ้งเลยยี่จีเลยชัดเจนเลยเนี่ยมาพี่ชัดเจนเลยเนี่ยมาเยอะจันทร์รุ่งเงี้ยตีนี้สีน้ำมันกูมันนี่ทุกสีเลยมีมาสวีกูมันนี่เลยไซโมจีเนี่ยเอ็มโบเอสโปรีโลเดียสเอาดีทุกเดียดับยาทุกเดีย ยุ่งเชียงใหญ่เดียมีมาสวยกุมนี่ตุ้มอะไรใช่บ่ตุ้มอะไรใช่บ่จีเนี่ยเอ้าเราโตอัดเดียร์ละเนี่ยพูดเดียวกันตุ้มสะพัดอะไรจะเอาพี่เจียนลูกมีมาสวยใช่บ่กูไปรูปพัดเดียวไม่เลยผมมาเยี่ยนละมีมาสวยกุมนี่พูดเยี่ยไปรูปพัดเดียวไม่เอโนอาทิยังเนี่ยยังจะรู้ยี่เนี่ยแต่บ่ยี่ฮับยี่เนี่ยผมมาเยี่ยละมีมาสวยกุมนี่พูดเยี่ยพี่เจ้ามามามุพัดอะมีมาอ่ะงั้นสวากุบานี่ พี่เจ้ามาเนี่ยจันทร์รุ่นตันเวมิวสีเรามาช่วยใจดีไซน์สีเลยมาเอเขียนช่วยงูยีรนาไซเนี่ยไซเชนมาเอเขียนอับยุยตุ้มอะไรไซโบเนี่ยมาเอเขียนช่วยงูยีรนาไซตันเวมิวสีเรามาอับยุยสุดหรออับยุยบีบีมันนี่ได้มันใช่ได้กาลาดาเรตเดียวยงเนี่ยเลพเคลินได้ซาไลทำไมยังเลพูนซาไลเล่นนี่ละ เอริมาตัวเดียวละนะพูดเดียวกันไม่เข็นใส่หมวกเป็นรูปพัดเดียวไม่รู้ไม่ยืดอะไรเช่นเช่นเลยไม่เข็นช่วยงูยีรนาใช้ตัวเดียวละนะพูดเดียวเป็นรูปพัดเลยส์ว่าไม่เข็นช่วยงูยะจะน่าใส่ยี่ไม่เข็นก็จีนอะไรจะพูดยีระด้านนี่แล้วเนาะพี่เจ้ามาเนี่ยเสียรถตั้งอารมณ์ยาตีลาบีระดูดีอันเป็นในใจมีอลีบ่ เอ้าหมูเดนี่มาเสียรัวตัวใหญ่แต่ดูดีอันเป็นในใจนกกาเสียมาแค่เนี้ยเนาะพี่เจ้ามาละโอ้แต่เช่นสูบบุหรี่อะไรจะบุญยาลำดีกับพี่อาบุญมูสูร่าเลยเช่นลีดบุหรี่เลยติดก่อนนะตัวกัดเดียวเมโลดี้ติดมันนะอาณาไลท์ท่าเชี่ยอาณาไลท์ท่ากูเข้าเนี่ยสูบอาณาไลท์ท่าเชี่ยอาณาไลท์ท่ากูกับพี่อาบุญมูสูร่าละ เอ้าก็ได้มาแม่ไม่มาเดียวพี่เจ้ามามามูไม่มาเดียวลาสูระไปลุสูเรเอาไม่เลยอ้าไหนจะเชื่ออ้าไหนจะกลัวไปก่อนหน่อยมาดูโทษอะไรเป็นอะไรอากูดูมีอะไรวะเนาะเรามอรังโอเนาะเตะบีร์ออกมาเก้ามาอู้เนาะ พี่รู้ไหมจะนายเนาะไอ้เราจะน้องเลยหัวกาเสียเรียเสียเรียพี่ตะกุญญาบาร์เสียรู้คนไหนพี่คนไหนเนี่ยสุดาที่บ้านเลยวะเนาะไอ้เราจะน้องเลยอยู่ยองมูยองเนี่ยไปรู้ที่มอดาพี่ตัวอะไรมันดีเนาะพี่เชนาจังเสียเจ้าก็ตัวเสียมาพี่เกี่ยวพี่เชนาจังเสียพี่ตัวอะไรที่มอดาอากูตัวมีอะไรรู้บ่เนาะ จ้องเสียมเพี้ยเกี่ยวที่มาจ้องเสียมาดีบาลีบาลามดีแท้มาเพี้ยแต่แท้มาจนเราพิวามาอ่านไหนจ้ะพิเศษนะจ้องเสียลุยนะจ้องเสียมาไม่อยากเกี่ยวกูเชื่อที่พิวเซียมีเงี้ยคนโน่โดนจ้องเสียมาตีกันนี่ที่ใจโดจ้องเสียมาจะนอนเรียนไม่ได้สิละมูเงี้ยไม่เงี้ยจะไม่ได้สิเลยพิวหลังจะเอาเลย แต่คารุงอ่ะจ้องเสียมาเย่ตะคู่เย่ชินีเย่ซีโอเลย
ဥသာပေကူရဲ့ပကံရဲ့အနော်ရထားရဲ့ကျန်စက်သားရဲ့မဏိဆန္ဒရဲ့အကုန်လုံးပါဝင်ပတ်သက်ပြီးတော့စိတ်ဝင်စားစရာသိကောင်းတယ်ခင်ဗျားတို့ဝင်တွင်မျိုးခင်ဗျားတို့မသိဘူးမဟုတ်လားလို့မသိဘူးတဲ့အေးမှတ်ထားလို့ဥသာပေကူကျွန်းဆက်သီးတွေဝင်တိုက်တဲ့အခါဥသာပေကူဘုရင်ကနေပြီးတော့အနော်ရထားရှိမှာ
စက်ကူတောင်းတယ်စက်ကူတောင်းတဲ့ခါကျတော့အနော်ထားကစစ်တီတော်၄သိန်းနဲ့ညီမြတယ်သူရဲ့ကောင်း၄ယောက်ကိုလှုပ်ပြီးတော့တိုက်ခိုင်းလိုက်တယ်ကျွန်းစက်တီတွေလာပြီးတော့ထွက်ပြေးသွားတယ်အဲ့ဒီမှာဥဒ္ဒပေကူဘယင်ကကျေးဇူးတင်လုံးလို့သမီးတော်လေးမနစ်ဆန်တာဟုတ်အနော်ထားကိုဆက်တာဥဒ္ဒပေကူကနေပြီးတော့မနစ်ဆန်တာကိုဝေါ်ရင်နဲ့ထမ်းယူသွားတာပကန်းကို အဲ့ဒီမှာမင်းသမီးလုံယုံကြီးလိုက်လာတာကျန်စက်သားမြင်းကြီးနဲ့လှန်ကြီးကင်လို့မြင်းတပ်ပုံမှုမနစ်ဆန္ဒလေးကအသက်၁၈နှစ်လောက်ရှိသေးတာချော်မော်လှပဖြူဖွေနှုတ်ရွအိမော့ညက်နေတာအဲ့ဒါလေးကိုထမ်းစင်နဲ့ထမ်းယူလာတာမနစ်ဆန္ဒလေးကဝေါ်ရင်ပေါ်ကနေစဉ်းစားတယ်ဩငါပကံကိုရောက်လို့ရှိရင်ပေါ့ရမယ် အနော်ရထားဆိုတဲ့လူကြီးကအသက်ရွယ်ရလဲအနော်ဝါဆိုးမိုးလောက်တော့ကြည့်ရောမယ်။ရောင်စရုံးကြီးနဲ့ကိုနေစားထားလို့သွားရရလဲမဲလို့လက်သေးထဲမှာလဲကြီးနေတယ်ဖလိတားကြီးနဲ့အိယာမန်ကယုံနေကြောက်တယ်။ကြာကြီးကိုလှက်ပြီးတော့အဲ့မှာထမ်းစင်မောကနေပြီးတော့ဩစီဩရင်မောကနေပြီးတော့ကျန်စက်သားကိုခိုးခိုးကြည့်တာ။ကျန်စက်သားကလည်းသိတယ်သူ့ကြည့်နေပြီဆိုတာ။ဒါမှမဟုတ်မင်းပါနာမျက်စောင်းတော့မထိုးရဲဘူ
ကျွန်တော်တို့ကအဲ့ဒီမှာဖြစ်တဲ့ခုခုကြည့်တယ်နှကောင်သားအဲ့ဒီမှာမျက်လုံးချင်းစုပ်ရင်းခုံးပြီးတော့ easy ကလေးရိုက်တာညှိသွားတယ်ညှိသွားတဲ့ခါကျတော့မနိစနာအကွက်ဆင်တယ်အေးဝိုင်းရဆန်ငါဤပါကျင်တဲ့ချူချူပေါက်ရှင်တယ်ခီးတဲ့ကြမ်းပါရပြရတာပေါ့မနိစနာချိပါကျင်အောင်ဦးချူချူပေါက်ရှင်အောင်ဆောင်ပြီးတော့ဘောရင်မပြမတက်ဘူး အဲ့လုံညိုရေးဆောင်နေတဲ့လှန်ကြီးကင်ပြီးတော့အဲ့ဒီမှာတန်းရှင်းတဲ့ရက်နေတဲ့ကျန်စက်သားနာသွားပြီးတော့ပိုးဤဆိုင်ရဲ့လေးတန်းမြို့သာနာထွန်ဒီဇိုင်းနဲ့ပတ်ကားလာအိမ်မှာ။အိုးတရားတစ်ခါစီကဘဂရာဇဝင်ချက်ဇလမ်းမှာမှတ်တမ်းတင်ရဲ့မင်းကျန်စက်နှလုံးသားဝေဒနာပါညာဆိုပြသနာတက်ကောအဲ့တော့ကျန်စက်သားမချစ်လို့မှမဟုတ်တာမနိစန္ဒာ မင်းဘန္တာဆိုတာမထိနိုင်မကင်ဝင့်သမို့မွေဘွေးကိုအမိရကင်တို့ဘမှာဖြစ်မှာမောင်းသေးကြအဲ့တော့မနိစန္ဒာမိမသဘာဝပြတယ်ထမိန်စွန်အောင်ဆွဲပြီးတော့ဇောင်းဇောင်းဇောင်းနေတူကပြန်ဝေါ်ရင်မောပြန်တက်သွားတယ်လှဲ့ပြောပခဲ့တယ်ကိုကိုယောက်ျားမဟုတ်ဘူးတဲ့အဲ့တော့လှန်ကျန်စက်သားလည်းသူယောက်ျားဟုတ်တယ်အကြောင်းလှန်ပြရတာပေါ့ဟုတ်ပါဘူးဟိုလှန်ကြီးပြရတာပေါ့အဲ့တော့ငါရဲ့ယောက်ျားကျန်စက
aku nak kau. Tanah feeling melau, buah dia nyinyi menyeru lu dia. Aku le hilal limau, hilal limau. Abah le once more dan to do nya yo yo suruh kong show kau jalan. Wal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 a, jutan biru. Anak dah di nebi, bagai, ha? Bagai masih boleh lembut. Anak dah hari ni malam lagi kaya zau, ha? Lama jauh di luar lah, ha? Jodoh biru, jangan zau hari ni malam lagi dah tua dah. Lumi di naungi di, jangan zau langkau biru dia terus biru lah, ha? Lebih biru biru ke dia, yang kau tengok tua lo mungkin lagi. Hari lagi ni nebi biru, wenduan ya kau yau lah. Hari mah cuyai ni kau lekat dah, jangan zau. Ari mah, hari ni mah lagi ni, cuaca yang gua cuai dah. Terkhusi deh lah, terkhusi deh begini. Cuaca yang wen gua pau cuai biru cerah tuan, wen cuai ayah. Kalau si liar wen cuai cerah tuan, kemarau di lah, pergi, pergi sama pada. Soal jangan mah, di jago ye nara. Anwar Sumuru, Yuda Darono, Baru Rupai Bamrom ya. Tapi emang ari dah. Era sama pada kajarah, pergi, siapa? Mimi ni le mew juga, baca orang di nama kore, dari roti orang juga jah, tu sebenarnya music tu lugu ni, baca orang aru juga le, tapi bungu kore le, tadi bungu aru mianlah, berdua bungu lah, lewu bungu di lah, ayam bungu di lah, no, era roti orang juga jah, no, eh, jenol siapa ramai, no, ayo, no, jenol, hala, hokan ni biro, borang dia le, wanita pilih je siapa. Jadi guru ada ini, ada sapi jauh, macam ikan ni lucu, nasional ni lucu, dokah jauh me, no? Jadi guru ini, kau mian ini deh mah, agak koi deh mah, so ini ada mewah, no? Ada, kemarau, tapi bung juga,
sabi wadana sini akatin lo kwen tai la yin ma di de bya di ma sa ta wa le kaung no jwe lai da ma na ga ni le ya jano ni ma kaung lo ma sa nai mu a ma asian chip yut tai tha ne da mo u no jano u di ga pyan twa yin sa yin sa mae u jano ni kaung twa bi jano ni ma kaung lo di ma kwen ne daw ma la u ma sa nai mu kun yi bu ngai mi da su se da na ri ya le kaung ပြေးလိုက်တာအရှံပဲပဲချက်ပြုတ်ထားတယ်လဲစားရင်စပွဲကျွန်တော်နေမကောင်းလို့တလုံးမှမစားနိုင်ဘူးတော့နည်းနည်းဗိုက်စားလာတယ်ကျွန်တော်စားရင်စားမယ်နော်အဲ့ဒါဟိုအဝင်ကြီးဝင်ငယ်ကတော့တော်ချွေခဲ့ရတယ်တခါလဲစေတနာကောင်းတရားတရားလည်းကောင်းဆရာရဲ့စားပါအောင်ထည့်ပါအောင်ဆရာရဲ့နဲ့စားနေကြတယ်ဆိုကျွန်တော်မှလေစားခြင်းရဲ့နေမကောင်းလို့မစားနိုင်ကျွန်တော်ကလည်းအာနာတယ်အာနာပြီးတော့နည်းနည်းပေါ်မှာမြည်ကြည့်တယ်နေလဲအောင်မှတီးလိုက်တာဟိုမှာအိုးဝါရွာမှာအဲ့ဒီမှာအဲ့ဒါတွေအစားပြီးတော့အဲ့ဒါအစားများပြီးတော့အထက်လန်အောင်လျှော်ဖြစ်တယ်အဲ့ဒါကျွန်တော်တို့ဒီနေ့ဗမာပြည်မှာအစားများတဲ့ကောင်နဲ့အထက်လန်အောင်ရှော့ဖြစ်တယ်ခင်ဗျားတို့သတိထားအဲ့ဒါဗမာပြည်မှာအခုတိုက်ပြီးအုပ်ချုပ်သွားတဲ့ဆက်အာဏာရှင်တွေအစားများလို့အထက်လန်အောင်ရှော့တွေဖြစ်နေတယ်သူတို့ကတော့အောက်လန်အထက်ရှော့ပေါ့ဗျာဟုတ်လားကျွန်တော်လည်းအထက်လန်အောင်ရှော့ဖြစ်ခဲ့တယ်တော့အဲ့ဒါအခုမှနည်းနည်းလေးနေထိုင်ကောင်းသွားတယ်ခင်ဗျားတို့ရွာစေတနာကောင်းတယ်ကျွေးကျွန်တော်ကလည်းအာဏာတတ်တယ်စားခြင်းလို့မဟုတ်အာဏာလို့စားတာနေ့လေရနော်ခရုတွေကဏ္ဍတွေတီးလိုက်တာနဲ့တာမဟုတ်ဘူးအဲ့ဒါအာဏာလို့စားတာစားခြင်းလို့စားတာမဟုတ်ကျွန်တော်မကြီးနဲ့ပြောမှကြားဘူးတယ်ကျွန်တော်တို့မှာကျွန်တော်တို့ငငယ်ရတကိတဇိနမအောင်ဘုရားဝင်ထဲမှာအယူမှတကောင်ရှိတယ်မိပြောတယ်ကျွန်တော်တို့လူပြိုကတော့အသက်30လောက်ရှိဖို့အယူမှမိပြောတယ်ဘုရားကျိုးဘုရားကျားအကြောင်းကျိုးအကြောင်းကျားမှာနေတာဒီအယူမှယူတာယူနေတယ်လူတစ်ဖက်သားအမနာအာနာတတ်တယ်လင်းမရှိဘူးကလေးကတက်နေတယောက်ပုံမှန်မွေးတယ်ဒီကောင်မှဘယ်လိုအာနာမှမသိဘူးအယူမှမိပြောကျွန်တော်လိုပဲအာနာတတ်ပြောရကြဘူးတဲ့တရားရုံးကိုတဲ့အမျိုးသမီးတယောက်ရောက်လာတရားသူကြီးမင်းကလေးစိတ်လိုချင်တယ်ကလေးစိတ်ကလေးကဘယ်နှစ်ယောက်တော့ရှိလို့တော့10ယောက်10ယောက်ဟမ်များလာရင်လာများတယ်ယောက်ျားဘယ်ယောက်သွားလို့တော့ဆင်းသွားပြီဘယ်တော့မှဆင်းသွားတာတော့ပထမကလေးမွေးပြီးတည်းကဆင်းသွားတာလေဟဲ့ဘယ်နဲ့နဲ့ဟာပထမကလေးမွေးပြီးတည်းယောက်ျားဆင်းသွားတယ်နောက်9ယောက်ကဘယ်သူနဲ့မွေးတာတော့ကွယ်သူနဲ့ပါပဲတဲ့အာနဲ့ဟာမဟုတ်သေးပါဘူးဘယ်နဲ့ဟာတော့ပထမယောက်ကလေးမွေးပြီးတဲ့အစင်းသွားတယ်ပြောတယ်နောက်9ယောက်ကလည်းသူနဲ့ပဲမွေးတယ်နဲ့ပဲနေရလဲကွယ်သူကတနေ့တခါစီပြန်လာပြီးမောင်မားပါပြီဆိုတညစီအိတ်သွားတာကိုကအဲ့ဒါကြောင့်ကလေးဆယ်ယောက်ဖြစ်ရတဲ့အကြောင်းအာနာလို့ပေါ့ဒါเนาะအဲကျွန်တော်လည်းအာနာပြီးတော့စားတာเนาะအဲ့တော့စားရေးဆရာဆိုလို့ရှိရင်ဒေသခံပြည်သူတွေကစေတနာရှိတယ်ကြီးညိုတယ်ကြွေးကြတယ်မွေးကြတယ်ကြုံရတယ်ဟိုမှာမြို့ဝကျောင်းပေါ်ဘက်မှာရွာလေးတွေဆရာအောင်သိင်းရဲ့ကျွန်တော်ရဲ့ချေဦးညိုရဲ့သွားဟောကြတာအမလေးကြောင်းဆရာဆရာမတွေလက်အုပ်ကလေးတွေရှိလို့ဆရာကြောင်းသားလေးတွေကကျွန်တော်တို့ကျူစုံနေအိုစီဘုံပေါင်းနေတဲ့ပန်ကုန်နေလာစော့တော့ရွာလေးတွေဆိုတော့မီးမရှိဘူးမီးမရှိတဲ့ခါကျတော့ဖျောင်းတိုင်းနေထုံးပြီးတော့ကျွန်တော်တို့ကျူစုံနေတာဘာနဲ့တူလဲဆိုတော့မြတ်စွာဘုရားတာဝရိန်သားကြွားလာတာကိုကျူစုံနေတဲ့ပုံစံမျိုးတွေဖျောင်းတိုင်းနေနဲ့ကျွန်တော်တို့ကျူစုံနေကျွန်တော်ကအဲ့ဒါအာနာရှစ်တယ်ဗျအဲ့ဒါကိုအားလဲအာနာတယ်တနာတယ်ပြည်သူတွေကိုအဲ့ဒါကျွန်တော်တို့အဲ့လောက်ထိဟိုလှုပ်ဆရာမလို့ဘူးတိုင်းစီရထိုက်တဲ့ကာရဝတရားထားတော်ပြီပေါ့ဗျာ Julie respect is enough ဟုတ်လားဘယ်ဘိုးချုပ်လည်းမဟုတ်ဘာလည်းမဟုတ်ဘာရှက်ခိုးစရာလို့လဲကျွန်တော်တို့ဟုတ်လားဘိုးချုပ်ဆိုရင်တော့ဟုတ်တာပေါ့ဘိုးချုပ်ကတော့ရှက်မခိုးရင်နေရင်ဥပါဟုတ်เนาะအဲ့ဒါကျွန်တော်ကဒါရိုက်တာမောင်နေမျိုးကိုကျွန်တော်ကသွားပြောပြတယ်ဆရာလို့ဆရာတို့စာရေးဆရာတွေကိုပြည်သူတွေတဲကြီးညိုပါလားဆရာရဲ့လို့ကျွန်တော်တို့ကြုံရတာဆရာရဲ့အဲ့လိုပဲလို့ကျွန်တော်တို့ရှက်ခိုးတဲ့လူကရှက်ခိုးပန်းကုန်းလာစွတ်တဲ့လူအိုးစီဘုံပေါင်းနဲ့ကျိုးတဲ့လူကကျိုးအဲ့ကောင်မင်းကြုံရတာဘာဟုတ်သေးလဲငါကြုံရတာပိုးဆိုးတယ်ကွာဒါတာမောင်နေမျိုးဘုဆင်ဆရာပဲလို့ကြုံရလဲဆရာလုတ်ပါအောင်ဟိုးလွန်ခဲ့တဲ့နှစ်ပေါင်း40လောက်ကတည်းတွန်တေးမျိုးဟောပြောပွဲတယ်တွန်တေးသူတို့၃ယောက်တည်းကိုလာကြိုတာကွာနှစ်ထပ်သင်းပေါ်ကြီးနေတယ်ဆရာကြီးဦးရန်အောင်ရဲ့စိုင်းဆရာဘူဘတ်ကိုရဲ့သူရဲ့၃ယောက်တည်းဘေးမှာလည်းတခါဇတ်ဆိုင်ဖို့လိုဟာကြီးနေတယ်ဟိုဘက်ဒီဘက်နှစ်ထပ်သင်းပေါ်ကြီးနေသူတို့၃ယောက်တည်းကိုလာကြိုတာတဲ့ဘေးမှာဆိုင်ဖို့နဲ့ယနေ့တွန်တေးမျိုးစာပေဟောပြောပွဲနိုင်ငံကျော်စာရေးဆရာကြီးဦးရန်အောင်ရုပ်ရှင်သရုပ်ဆောင်စာရေးဆရာဒါရိုက်တာဘူဘတ်ကိုဒါရိုက်တာမောင်နေမျိုးတို့ဟောပြောပါမည်သူတို့သုံးအောင်ချသွားတယ်သုံးအောင်တဲ့ကိုမော်ရအဲနှစ်ထပ်သင်းပေါ်ကြီးနဲ့တင်ခေါ်သွားတာတဲ့တွန်တေးရောက်သွားတော့စိတ်ကန့်ကန့်သွားတော့ဟိုမှာမြင်နေရတဲ့မန္တကြီးထဲမှာရွှေဘိန်းရှာဆိုင်ဝိုင်းကြီးတဲ့ဟာတဲကြည့်ကြပါလားဟေးစာရေးဆရာကြီးတွေလာပြီဟေးအဲ့ဒီမှာဆိုင်ဝိုင်းကြီးကချတယ်အောင်ပါစေဆိုပြုံးပြုံးနေဆိုဟာတဲကြည့်ကြပါလားဟေး
เออตัวเต็มวันนี้เซ็นตัวเสียอยู่ยังว่าเชียร์เลยแต่พวกนี้ก็ขากันปูบักกูอะไรอะตัวน้องตัวอังเกอร์ตัวน้องส่งอะไรตัวมันน่าจะเว้นชาตัวละสายวันนี้ยังยิ่งชาตัวละฮันจ่ายบ่เสียอยู่ยังก็เลยทายมาทายชาอีกแล้วปั๊มมาอีกอะปลุกจีเฮ้เป็นไงครับปูบักกูทายชาอีกแล้วปั๊มมาอีกอะปลุกจีเฮ้เป็นไงครับเออตัวมองในมือว่าตัวบ้าเลยว่ามันดีอยู่เลยตัวปั๊มมาเสียอะไรตัวจีเนี่ยตัวทายถูกเลยดิ ตัวอะไรป้ามาเสียเอาจีบีรอตาลีพี่ลีโชว์บีรอพี่ลีทายใช่ไอ้เนี่ยยี่ง่ากว่าอายุเพี้ยนเอาไว้ใช้อุยเอาเซมอนเดทาร์ลีก้าต้องเด็ดจีจีจีเออตัวเดียวพ่อมันรู้เล่นแต่ปลุกจีจ้ะเนี่ยไม่รู้อะไรจีจีเนี่ยก็บาปอยู่เออใช้เสียใช้เป็นเนี่ยการว่าที่อะไรตัววีปลุกจีรู้เสียไม่รู้ มาสายเสียเนี่ยสาวเสียมาเนี่ยสาวเสียสูบปลุกจีกุยบีลูกเบียร์เราสาวสายเสียมาไม่รู้สายเสียสูบเรื่องลูมิโอแต่พี่อามาเลยไปเสียมาไม่รู้ไอ้ยัดได้ทำไมจุยพี่อามาลอยพี่อ๋อสายเสียสูบเรื่องลูมิโอเจ้าของลูกมาไม่ยาเราอะไรเออเราใช้เป็นเนี่ยการว่าเดียร์ตาโตวีน้องมีอาการเป็นโรคเป็นตาลูกเชียนลาจิมาดีเลยยาดีรู้ว่าไอ้เราก็จะโน้วันนี้ไปเลยเด็ดเจมี่อะ ใช่เลยจีโร่เนาะเลยตีเอเลยเลยจะโน้นมันนี่นายลูกยามจีลาเลยเอร์มาจะจีดูดีไอ้มันน่าท้องเนี่ยซาบิวาธนาเชนิโอตะนาวเขาเนี่ยเลยไอ้บ่ตะนาวเขาเนาะเนาะไอ้เราจะโน้นน้องมาท่าเราเวก้ามาเลยก็มีเนาะตัวเรียเราเชื่อข้อใจไหนเล็กกว่าเจ้าวีเราจะโน้นจ้าเราตีเรื่องละไอ้เราก็มีเราโน้นมีอาการเป็นขึ้นตาลูกซาบิฮอบโยวันดีวันดีลูกไม่สวยต้องเอาไปขอใช่เสียมามีอาชีพเนี่ยเช่นไหนเนี่ยเอาใจขอปูก้าก็จะดูเกี่ยวกับยาจีดีวันดียาเ
ชาวกุยตะกาပြောတယ်ဟွာတဲ့နိုင်ငံကျော်စာအေးဆရာတွေအကျော်မော်လေးကွာတဲ့လင်းကားချောက်ယောက်တကယ်လက်ကုန်ပြောတဲ့ကောင်တွေကွာတဲ့တယောက်တယောက်ကိုဒီကတနအီဝန်တနအီပြောတာတဲ့ငါနောက်ဆုံးထားတယ်ကွာတဲ့ငါနောက်ဆုံးထားတော့ငါလဲကြတော့တယောက်မှမရှိတော့ဘူးတဲ့အဲဒါမလို့ငါအားပေးနေတယ်ဒီလိုနေရာမှာကလေးနှစ်ယောက်ရှိတယ်တဲ့ညီကိုလို့နေယူစားတယ်နှစ်ကောင်လုံကြီးလေးတကွာနှစ်ယောက်ပူးချုံပြီးတော့ရ
ใช่แล้วพ่อเนาะเราตัวเปล่าเสียเดียวเปล่าเลยชีวิตเลยในงานย่อใจเสียดีกว่าเลยลิงก์ก็เชียวงานเลยจ้าเราไม่ชีวิตกว่าเลยซาบีก็ไม่ดีไปจันทร์เราเลยอาณาปานะเอามามีมีเดียวไปเลยมีมีอะไรคลีนเนี่ยยิ่งเนี่ยเราเนี่ยทนายตัวนั้นจะคลีนไอ้เช่นเราไม่จันทร์มันไม่เยอะไอ้เช่นมีในบ้านเขาปีรอมันเจ้าเจ้ามันไม่เยอะไอ้เช่นมีในบ้านเขาอาณาเนี่ยเจ้าอะไร จะจะมึงมึงเยอะไอ้เจมี่นี่บ้าเหรอตาเนี่ยเจ้าอะไรจะจะมึงมึงเยอะไอ้เจมี่ชายจะพุ่งพุ่งเนี่ยผมมันเนี่ยประตูอะเชื่อลงลงไปไหนมูลาบีเนี่ยก็เลยทายมาทายอะไรจ้าเลยลิใช่เดียวเบี้ยวอะไรชีวิตเลยเว้ยเนี่ยง่าพ่ออีสูบีเราเน่าสูมาท่าเลยเว้ยเนี่ยง่ามีทูร่าเราบ้ามันมีเอาเรื่องอะไรไม่ไม่จีฮอนี่ได้เลยช่องสุดท้ายเลยมาจ้าน่าชีด้านเลยมาจ้าชีมาชีจ้าดีเอล่ะง่าเลยเตยอีทูร์เลยเว้ยอีนี่อีนี่เนี่ยเ
เออช่องเล่มสู้หน้าเล่มชี้ชี้มาชี้จาดีแล้วเตชะจี้ลงมาคงนี้ยังไม่ตุ่ยเลยดูคงนี้ฮ้อนี่ล่ะตัวอะไรเปล่ามาไม่ชี้ตู้มีโทรศัพท์ตัวละไม่มีเอาเออดูแล้วไม่ชี้อยากจะมาฮ้อเราเอาสู้เส้นตัวเออตัวจี้ฮ้ออะไรมาเลี้ยวตัวดูเลยเลี้ยงลงยี่เลี้ยงมือนักก้องเสียงไงลูกนักก้องน่าละเออตัวไอ้เลี้ยงตัวนู้นเสด็จเลยไม่รู้เลี้ยงกับเดชเวก้องมาละซาไปสิจัดเด็ดยิ่งทำมาละ อ่ะโมหูจันโอ้ว่าใช้เส้นเส้นพิพูจาวนี่ละดูมาเส้นไหนหลอกลวงหรือว่าอย่างนั้นก็คือเราขมิ้นเราจันโอ้มาเส้นไหนหลอกลวงเขาอย่างนั้นหมดละจันโอ้เส้นไหมจันโอ้เลยหัวกับย้อนอะไรเดี๋ยวเสียเลยตีใจไม่รู้ว่าเนี่ยได้เท่าไหนหรือจะน่าหัวกันเนี่ยไอ้จันโอ้เลยจะน่าอีสุยจันน่าอีมาจันโอ้มาเส้นแกเนี่ยทุกข์ใจไหมหรือจะย้อนรับได้เนาะไอ้เราเด็กบุญว่ากันจะไปว่าจะน่าเชื่อใจมาจะว่าจะเชื่อใจว่าจะพิพิจารวิจารวิจารสัพพะจาวะส
ဒီနေ့ဒီကိုရောက်လာတာဘာကြောင့်လဲအန်နဝါဆိုမှုဆိုတာထိပ်ပြောင်း
ထိပ်ပြောင်းပေးမဲ့စိတ်ကြောင်းနေတဲ့ကောင်တော့မဟုတ်ဘူးပိတ်မှောင်နေတဲ့ပြည်ရင်းတကားတွေကိုအလင်းများများရအောင်အတွင်းအားသုံးပြီးဖွင့်ပေးမယ်လူဟာအနွားဆုံးမှုဟာအလုံးကျေးဇူးတင်ပါတယ်